विषयवस्तु रही भगवान श्री अरविंद समस्ते प्राय ये धारिका लाइनटा शुणी Who can understand Sri Aurobindo? He is as vast as universe. His teaching is infinite. किए से श्री अरविंद को जानी परियो से विश्व ठारू विशालतर तांकर शिक्षा असीम जदि तांको विचारे के किसी कहबा को जाय नै तेरे से केवल मां ही कहि कारण मां ही एभली जनक विषय कहते जनक उद्देश्य से कहते तांकरी नामूल अस्तित्व नाही मुक्तिना तांकर प्रकाश नाही तांकरी नामूल अस्तित्व नाही मुक्तिना तांकर प्रकाश नाही सिए सिए दुई शरीरे चेतना थाई मोहिना तांकर प्रकाश नाही एका तांक सेवा करिबा पाई आसी अछि एही संसारे मुनि ए जीवने मोर धर्म केवल रे तांक कर्ण ए जीवने मोर धर्म केवल रे तांक कर्ण दुई शरीरे चेतना थाई मोहिना तांकर प्रकाश नाही मां कहते प्रभु विषय तांको बिना मोर अस्तित्व नहीं मो बिना तांकर प्रकाश नहीं सूर्य जदि नाहांती ताले किरण आसीबो कोडू आ जदि किरण न आसुची तेबे सूर्य को सूर्य बोली चिन्हिब किए ठीक से नहीं प्रभु अछंती बोली मां कहते मोर अस्तित्व अछि आ मु अछि बोली तांको प्रकाशित करिवार कार्यटा करूची अर्थात परमंकर संकल्प अनुसार जहाँ श्री अरविंद करने आसी आसिकी एठी एभଳି एभଳି କାର୍ଯ୍ୟଗୁଡ଼ିକ କରିଯାଇଛନ୍ତି ଯୋଉଥିରେ କି ତାଙ୍କୁ ଶ୍ରୀ ଅରବିନ୍ଦ ବୋଲି ନାମ ଦିଆଗଲା ଶ୍ରୀ ବୋଲି ସମ୍ବୋଧନ କରାଗଲା କାରଣ ଭଗବାନଙ୍କ ନାମ ପୂର୍ବରୁ ଶ୍ରୀ ଯୋଗ କରାଯାଏ ଯେହେତୁ ସେ ଏଭଳି ଗୋଟେ କାର୍ଯ୍ୟକୁ କରିଛନ୍ତି ଯୋଉ କାର୍ଯ୍ୟ ଆଗରୁ କେବେ ହେଇନଥିଲା କିମ୍ବା ଭବିଷ୍ୟତରେ ହବାର ଆବଶ୍ୟକତା ପଡ଼ିନି ସେ ହେଉଛନ୍ତି ସେଇ ଶ୍ରୀ ଅରବିନ୍ଦ भगवान श्री अरविंद परम श्री अरविंद महान योगी श्री अरविंद महान कवि श्री अरविंद से होचंती परम ठार आश्रित आसीथिबा एक उपनिवेश स्थापन करने एठी आसीचंती पृथ्वी पृष्ठ को दिव्य पृथ्वी रे परिणत करने आसीचंती ये होचंती परम श्री अरविंद से संपर्क रे सुनासिया परम प्रभु श्री अरविंद दिव्य जननी श्री मां यही पावन भूमि बारदा ढेंकानाल यही पुण्यतिथि रिलिक्स इंस्टॉलेशन बा तार अव्यवहित पूर्व उपस्थित थिबा समस्त पुण्यात्मा मानक प्रणाम। आज आम आलोचना करिबा भगवान श्री अरविंद अंततः आपण माने श्री अरविंद को टिके जानिबा को प्रयास करने से खुशी लगे कारण श्री अरविंद को किए केमिति जानी तार चेतनार अग्रगति पर निर्भर करे ऑलरेडी अपा कहि सारले हु कैन अंडरस्टैंड श्री अरविंद
He is as vast as the universe. His teachings are limitless. श्री अरविंद को केही भी बुझी पारिबे नाही। से विश्व ठारो विशाल, तांकर शिक्षा असीम। बाय द वे, केही जने साधक आसी श्री अरविंद को पचारिले, प्रभु आमे आपनकर बायोग्राफी लिखिबा को चाहूछु। बायोग्राफी ऑटोबायोग्राफी भितर पार्थक्य कोन? बायोग्राफी माने जीवनटा को अन्य किए लिखंती, जीवनटा को अन्य माने किए लिखंती, ताको कहंती बायोग्राफी। निज जीवन कहानी को निजे लिखिबा उची ऑटोबायोग्राफी। तेणु जिते पचारे आमे आपणक जीवनी लिखा आत्मजीवनी लिखा चेष्टा कर श्री अरविंद किसी कहते ना। अनेक थर पचारि सारा श्री अरविंद उत्तर दौरान मोर आंतजीवन विषय तुम्हें कौन जानिच लिख मत जहाँ लगे विथ ड्यू अपोलॉजी श्री अरविंद व्यतीत श्री अरविंद व्यतीत से जीवन पर कहीं जानी ना किसी। आपण भगवान श्री अरविंद पढ़ी मांकर अनेक लेखा श्री अरविंद ऑन हिमसेल्फ बही अच्छी किंतु जहाँ देखुंट सी हूँ समुद्र पाखे संख्याए आंजुलाए पानी मात्र। तेणु एमती कथा कही सारा हुए तो आपण भितर आसुथिब जे मां श्री अरविंद होचंती एक, तत्व एक, सत्य एक, चेतना एक, पथ एक। आरी भितरे कोनटा अबुझा रही गला जो कि श्री अरविंद को निजे बुझाइबा को पड़िला। कारण श्री अरविंद कहते तुम मोर आंतजीवन विषय तुम्हें कौन जानिच लिखिब। गोटे दुई प्रकार जीवन थाए, किछि समय सुनिबा बुझंतु न बुझंतु चुप होकर बसंतु। मु कहूनी जे आप चुप हूँ मैंने मुझे कहूँ बोलिक चुप हूँ किसी जब जानवा प्रकृति किसी चाहूँ दी चार लाइन कह अनंत महासमुद्र पड़ी मुझे आंजुलाई पानी आनिक आगे थोड़ा केवल प्रयास ही करी। कारण जहाँ शुणी ये समस्त आप जहाँ शुणी ये जो स्कूल तृतीय श्रेणी पिला अच्छी सी भी होता से जानते आपण मैंने समय नष्ट कर आसी कहीं दाटू पुणी बारदा भाया जीवन में इलुमाइंड माने माइंड नहीं गोटे ज्योतिर्मय मानस को लेकर आसिक बसी अंत दीपद तो शुणिक जा प्रश्नटा आसिक पहुंचुची जो कहले श्री अरविंद को जना जाई पारिबो नाही। आपण कहबे कौन मु न जानी एठी जन्म है सेठी पढ़िले 14 वर्ष वनवास आसिक पहुंचले बारदार आईसीएस छाड़िले तापर आसिक पहुंचले बरदारे चाकरी कले तापर नेशनलिस्ट मूवमेंट भीतर को गले सेठू सन्त्रासवाद आंदोलन आलीपुर जेल चंदननगर को यात्रा पंडिचेरी आसिले घर भीतर रहिले मां आसिक पहुंचले साधना आरंभ होला। गोटे लाइन रे तुम कहिदली विदिन लेस देन ए सेकंड लेस देन ए मिनिट आई एम सॉरी 30 सेकंड 40 सेकंड भीतर मैं आपको श्री अरविंद को जीवन कहीदेली कहले जब यही जिनस कहीदेली ताले श्री अरविंद भगवान श्री अरविंद बोली अपन टॉपिक काय रखि मु आको रखि ना ये टॉपिक से आपण रखि छथि मु ताको केवल आसुची ताको कोन लेखिबा को आछथि कोन प्रकृति रे अछि तार 2-4 लाइन सुनंतु। जदि प्रकृति रे जो दिन जदि श्री अरविंद किए से मां किए चिन्हि देबे ताहले आपनकर 50% प्रॉब्लम सॉल्व हो गला। आपण कहबे तुम सब जानि छी सब बुली बुली भाषा होंदो ताल तो मुताल मोर तो 50% नु तो 90% प्रॉब्लम सॉल्व भाग तो प्रॉब्लम तो आरंभ ही सॉल्व गोठेला कारण मां श्री अरविंद की आमे ही जानि ना। आउ गोटे लाइन आपन को कहूची आउ गोटे लाइन कहूची व्हाट श्री अरविंद रिप्रेजेंट्स इन द वर्ल्ड्स हिस्ट्री। ऑलमोस्ट आज आपन जहां सुनिबे बहुत ये पृथ्वी रे रेयरली लोक को सुनिथिबे सेही भला किछि लाइन आपन को कहिबे। तेणु नाचुराली तो कष्ट हम नाचुराली तो कष्ट हम शुणी था कान टे पढ़ी था देखा कौन हो ये काली राति पर्यंत जहाँ शुणे से पर्यटन पृथ्वी पाठ कहीं शुणी ना तेणु से भाया पाठ आप किसी शुणे कष्ट तो हम आ कष्ट न सही कौन आईएएस हो कष्ट सही पास कॉपी करके ग्राजुएट हो आईएएस हो पारे ना आईएएस होगा गले से लेवल को जीवा पड़ो भगवान है तार ऊर्ध्व लेवल को जीवा पड़ो तेणु जीवा व्यतीत तो अन्य रास्ता ही आम पाखे ना। कौन लिखिले श्री अरविंद व्हाट श्री अरविंद रिप्रेजेंट्स इन द वर्ल्ड्स हिस्ट्री पशि जानतु ता भितर को पसंद
विश्व इतिहास से लिखा जाए जे आपनकर मीडिएवल हिस्ट्री किंबा भारतर इतिहास पाकिस्तान इतिहास बंगर इतिहास कहना विश्वर इतिहास इतिहास माने कौन वक्त का दूसरा नाम इतिहास इतिहास आउ गोटे अर्थ होची इतिहास इति माने होची शेष हास होची कथा जोटी कहानी सरी जाए सेउटु लेखा हुई समयर अन्य नाम होची इतिहास तेणु गड़ी जाउथिबा समय रे आज पर्यंत से धारा रे जेते इतिहास लेखा है कहानी लेखा है से इतिहास को जदि आपण तर्जमा करिवे चिंता करिवे कल्पना करिवे श्री अरविंद जोठी ठिया होइचंती से कोनोसी नॉट ए टीचिंग याको लेकर पढुचंती शिक्षा नुहे नॉट ए रिविलेशन रिविलेशन भी नुहे दिव्य बाणी श्रुति बाणी नुहे इट इज ए डिसाइसिव एक्शन डायरेक्ट फ्रॉम द सुप्रीम परबंग ठारू प्रेरित होइतिबा दिव्य कथा से जहाको नेइक आछन चिंता करे देखंतु आमे भी मध्य सही परबंग पाखु आसीछु टॉपिक टा जे आलोचना करिबा अल्प टिके सुनिबे टिके धैर्य धरि के सुनिबे मु कोन सुनि पारि अनंत काडा पर्यंत श्री अरविंद लिखि जाथिने प्रभु किए से गोटिए लाइन मध्य जदि आपन को आलोचना करिबा आपन कुआडे जिबे जे प्रभु प्रकृति रे एया मु कोउठी रहउची बोली करी किंतु आमे किछि लाइन अंतत देखिबा को चाहिबा शक्ति रे कोन काहे कि भगवान श्री अरविंद बोली लिखिचंती भगवान श्री अरविंद बोली लिखुचंती जोगु श्री अरविंद बोली लिखुचंती अवतार श्री अरविंद बोली लिखुचंती अति मानसर अवतार बोली लिखुचंती किते शब्द श्री अरविंद को लिखुचंती आपण माने काहे कि ताकू लिखुचंती किछि अछि ना केवल आमे जेमिति बसितु भगवान श्री अरविंद कहउछु सेमिति जो माने साई बाबा भक्त थिबे सेमाने कहते भगवान साई बोली कर लिखुथिबे जो माने कृष्ण राम को पूजा करते सेमाने तांको भगवान भगवान कृष्ण कहउथिबे भगवान राम बोली कर कहउथिबे तो सेमाने जेमिति कहउछन्ती आमे कोन सेई बडा शब्द चोरी करी आनिछु ना प्रकृति रे ता पछरे किछि उद्देश्य अछि जदि से उद्देश्य अछि से उद्देश्य गुडा केमिति अछि आपण केमिति ताकू फुलफिल करिवे सेही जिंस जानिबा चेष्टा करतो समस्त कहि देले मु माने जेबि किछि अर्थ अछि न्याचुराली मो बापा मते जन्म देइले मु तांको बापा बोली डाकी मो पाखे अन्य किछि अल्टरनेटिव नाही किंतु से बापा पद बच्चा है समस्त डाकुचंती मु भी डाकुची समस्त मो मां को मां बोली डाकुचंती बो बोली मान अर्थ अलग अलग वर्ड अलग अलग किंतु प्रकृति रे मु सेही पद बच्चा हेलेनी ना सांकु डाकिबा पई सेही जिंस डाकिबा आई हैव टू प्रूव इट जतले भगवान श्री अरविंद बोली कर कहउछन से को गुणर भगवान बोली कर जे ना से पचारिबो आपण ग्रहण करि नेबे भगवान श्री अरविंद बोली कर मु कहउछ आपण ग्रहण करि नेबे कारण आपण ए पथरे अनेक बाटा चलिलेनी अंत तो पीछे अतीत भूली जातो अतीत को भूली जातु अंत ये जन्म तो 30-40 वर्ष 50 वर्ष तो आप चलिले ना तेणु भगवान कहीदे आप ग्रहण करेंगे टपिक भी आप रखिंट किंतु कई जन आसिक बाहर आपको चैलेंज कर कहीं कौ क्वालिटी देखिए आप भगवान को भगवान बोलिक कहले श्री अरविंद भगवान बोली कहले पचारे आप कि उत्तर देवे ना एमती जाइए ब्रिटिश बाहर पढ़ी यही सब ये अच्छी ना से गुली गालूर जुग अच्छी ना ट्राई टू प्रूव योरसेल्फ प्रमाण कर कहीं तुम भगवान बोलिक कहूछ ताको प्रमाण करके मते देखा तापर मु मानिबि न मु मानिबि न तेणु यू मस्ट हैव सम कंक्लूजन ताको प्रमाण करिया पे आपन पाखरे किछि गोटे कंक्रीट प्रूफ थिबा दरकार नै जहा नै ता कहि दो लोक तुम ग्रहण कर लेबे संभव नहीं तेणु कहले कोन विश्वर इतिहास रे जे पर्यंत जहा लिखा आइछि से इतिहास रे श्री अरविंद तांको जो जहा रिप्रेजेंट करूचंती से विश्वर इतिहास भीतर आज पर्यंत केवल भारत रो इतिहास ढेंकानाल इतिहास ओडिसा रो इतिहास नहीं विश्वर इतिहास रे जहा अछि से होचनि ताठरो बाहर काहे कि डिसाइसिव एक्शन डायरेक्ट फ्रॉम द सुप्रीम अनंतंग ठारू परे होचनि प्रेरित क्रिया से जसिक काम करूचंती ताकू आमे केमिति देखिबा ना विभिन्न एंगल आमे देखिचंती ना केमिति कोन देखिचंती श्री अरविंद बोली देखिचंती अरविंद घोष बोली के देखिचंती आपण सिना श्री अरविंद कहउचंती किंतु अनेक लोक तो इवन हमरी जो पाठचक्र जो माने करूचंती सेमानकु मध्ये श्री अरविंद श्री से माने लगांती से माने बहुत सावित्री लाइब्रेरी विराट विराट भाषण दउचंती सेमानकु मु मध्ये पढौची मन अनेक लोक पढौची से माने बुली भाषण दउचंती सेमानकु पाठ मध्ये श्री बाहरु नै ताको बारंबार कहिबा पडुची तथापि मध्ये से माने खुंटुचंती तापर तो से तो भगवान श्री अरविंद से तो बहुत बड़ बड़ कथा एनीवे विभिन्न प्रकार श्री अरविंद जो एंगल अच्छी एंगल माने कहते जो दिग बोली अच्छी तार गोटे दिग उपर आम किछिटा चेष्टा करबा बुझिया पई जहा होची भगवान श्री अरविंद मां आउ गोटे लाइन कहिथिले जोटा कि नॉर्मली अपन रिलीफ सेंटर जहार जो बड़ साइज रो रिलीफ सेंटर जो माने करिसंती नचत पंडिचरी तक देखिसंती छोट साइज रे सेटिए भले आपन को जो रिलीफ सेंटर रे से तार धरे जागा धरिबो नाही तेनु से माने लेखुचंती to thee who hast been the material envelope of our master to thee our infinite gratitude कितने जिनस भीतर अच्छी जानी गोटे गोटे वर्ड को एनालाइज करके दिन दिन आलोचना करी सारी पार ना
ହୁଏତ ଆପଣ କେବେ ଆମର ଶୁଣିବା ଦରକାର ନାହିଁ। ତେଣୁ ମୁଁ ମାନେ ଗୋଟାଏ ଦିନରେ ଆମେ ପୃଥିବୀ ପରିକ୍ରମା କରୁଛନ୍ତି, ଆପଣ କହୁଛନ୍ତି ମୁଁ ପାଦରେ ଗାଇବାକୁ ରାଜି ନୁହଁ, କାହିଁକି ଏଠି ସମୟ ନଷ୍ଟ କରିବି? ହେଇପାରେ, କିନ୍ତୁ ଅଲ୍ଟରନେଟିଭ ଆପଣଙ୍କ ପାଖରେ କିଛି ନାହିଁ। ଆସିବାକୁ ପଡିବ, ଜାଣିବାକୁ ପଡିବ। ଯଦି ଜାଣିବାକୁ ପଡିବ ଜାଣିଛନ୍ତି, ତାହେଲେ ଆଜି କାହିଁକି ନ ଜାଣିକିରି ଯିବେ? ଯୋଉ ପିଲା ଆପଣଙ୍କ କ୍ଲାସରେ ଯୋଉ ଟିଚର ମାନେ ବସିଛନ୍ତି, ଯିଏ ଫାଷ୍ଟ ହୁଏ, ସେ କଣ ଏଇଠି ସ୍କୁଲରେ ପଢି ସାରିଲା ପରେ ଫାଷ୍ଟ ହୁଏ? ତା ବାପା ମା ତାକୁ ସବୁ ଦିନ ରାତି ଲାଗିଛନ୍ତି ତା ପଛରେ। ସେ ଜାଣିଛି ମତେ ମୋର ମିଶନ ହଉଛି ଏଇଆ, ଭିଜନ ହଉଛି ଏଇଆ, ମତେ କ୍ଲାସରେ ଫାଷ୍ଟ ହବା ପାଇଁ ପଡିବ। ସେ ତେଣୁ ତା ବାପା ମା ତାକୁ ସେଇ ଅନୁପାତରେ ସେଇଭଳିଆ ଛାଞ୍ଚରେ ତାକୁ ପକେଇଛନ୍ତି। ତେଣୁ ଆପଣ ଯଦି କ୍ଲାସରେ ଫାଷ୍ଟ ହେଇକି ଜାଣିବାକୁ ଚାହୁଁଛନ୍ତି, ସେଇ ଛାଞ୍ଚରେ ପଢିକିରି ଯାଆନ୍ତୁ। ନହେଲେ ଉଦାହରଣ ନେଇକି ସମୟ ସିନା ନଷ୍ଟ କରିଦେବେ, କିନ୍ତୁ ଲାଭ କିଛି ହବ ନାହିଁ। ଶ୍ରୀ ଅରବିନ୍ଦ କହିଲେ, ମାଙ୍କର ମେସେଜ ଯୋଉଟା ଲେଖା ହେଇଛି, ଟୁ ଦି ହୁ ହାଷ୍ଟ ବିନ୍ ଦ ମ୍ୟାଟେରିଆଲ ଏନଭଲପ ଅଫ ଆୱାର ମାଷ୍ଟର। କେତେ ବିରାଟ କଥା ଚିନ୍ତା କରିଛନ୍ତି ନା, ତ ଖାଲି ୟାକୁ ଘୋଷି ଦେଇଛୁ ଆମେ। ମ୍ୟାଟେରିଆଲ ଏନଭଲପ ଅଫ ଆୱାର ମାଷ୍ଟର ଟୁ ଦି ଆୱାର ଇନଫିନିଟି ଗ୍ରାଟିଚ୍ୟୁଡ। ଗ୍ରାଟିଚ୍ୟୁଡ ଟା ମାନେ କଣ? ସୁଭାଷ ଭାଇ ଭାଷଣ ଦଉଛନ୍ତି, ତାଙ୍କୁ କୃତଜ୍ଞତା। ଆରେ ମଣିଷକୁ ଧନ୍ୟବାଦ, କୃତଜ୍ଞତା ଦିଆଯାଏ ନା। ମଣିଷକୁ ଧନ୍ୟବାଦ ବୋଲିକି କହିଦବ, ଗୁଡୱିଲ ଟା ପ୍ରକାଶ କରିଦବ। ଭଗବାନ ମଣିଷକୁ କୋଉଠି ଦିଆଯାଏନି, ଗ୍ରାଟିଚ୍ୟୁଡ କୁହାଯାଏ ନା, କୃତଜ୍ଞ ବୋଲି କୁହାଯାଏନି। କିନ୍ତୁ ଆମେ ମଣିଷକୁ ଦଉଛୁ, ଭଗବାନଙ୍କ ପାଖରେ ଭଗବାନ ପାଖରେ ନାହିଁ। କୃତଜ୍ଞତା ସରିଯାଉଛି, ମୁଁ ଆଣିଦେବି କୋଉଠି? ତେଣୁ କଣ କହିବା ଆରମ୍ଭ କଲେ? ଟୁ ଦି ଆୱାର ଇନଫିନିଟି ଗ୍ରାଟିଚ୍ୟୁଡ। ଗ୍ରାଟିଚ୍ୟୁଡ ତ ଗ୍ରାଟିଚ୍ୟୁଡ, ପୁଣି ଇନଫିନିଟି ଗ୍ରାଟିଚ୍ୟୁଡ। କଣ ହଉଛି? କିଏ ପାଟି କରୁଛି? ଟୁ ଦି who has done so much for us। ସବୁ ଦେବଦେବୀ ଆସନ୍ତି, ସବୁ ବାପା ମା ସବୁ କିଛି କାମ କରନ୍ତି, so much ପୁଣି କାହିଁକି ଲଗେଇଲେ? ଚିନ୍ତା କରି ଦେଖନ୍ତୁ। ଶ୍ରୀଅର ମା ଯେତେବେଳେ ଲେଖିଛନ୍ତି ପ୍ରଭୁଙ୍କର, ପୁଣି ଡିସେମ୍ବର 7ରେ ଲେଖୁଛନ୍ତି, ତା ପଛରେ କିଛି ଉଦ୍ଦେଶ୍ୟ ଥିବ ନା? ଏମିତି ଖାଲି ମୁଁ ଯେମିତି ଲେଖୁଛି କହିଦଉଛି ସେମିତି ହଉଛନ୍ତି। who has done so much for us। କଣ କଣ ସବୁ କରିଛ? worked, struggled, suffered, hoped, endured so much। ଏସବୁ ବୁଝୁଛନ୍ତି? ସେ ଶବ୍ଦର ଅର୍ଥ କଣ ବୁଝୁଛନ୍ତି? ତା ଗାମ୍ଭୀର୍ଯ୍ୟ ବୁଝୁଛନ୍ତି ତ? କଣ ଶ୍ରୀ ଅରବିନ୍ଦ କରିଛନ୍ତି? ଏଇ ଆସିକି ଆଶ୍ରମ ପ୍ରତିଷ୍ଠା କରିଛନ୍ତି ବୋଲି ଭାବୁଛନ୍ତି? ଟୁ ଦି who has willed all, attempted all, prepared and achieved all for us। କଣ ସେ ଆଟେମ୍ପ୍ଟ କରିଥିଲେ? କଣ ସେ ଆଚିଭ କରିଥିଲେ? କଣ ସେ ୱିଲ୍ କରିଥିଲେ? ଜାଣିନାହିଁ। ସରିଲା। ମୂଳରୁ ତ ମୋର ମାନେ କ୍ୱାଲିଫାଇଂ କାପାସିଟି ନାହିଁ। ମୁଁ ଆଗକୁ ଯିବି କଣ? Before thee we bow down। bow down ମାନେ କଣ ବୁଝୁଛନ୍ତି ତ? ମଥାନତ କରୁଛୁ। ମଥାନତ କରୁଛୁ ମାନେ ଇଏ ମୁଣ୍ଡ ନୁହଁ, ମନ, ପ୍ରାଣ, ଶରୀର, ଚୈତ ସତ୍ତା ଯେତେ ଯାହା ଅଛି ସବୁ ଯାକ ତୋ ପାଖରେ ନଇଁ ଦଉଛୁ। and implore that we may never forget even for a moment all we owe to thee। ଗୋଟିଏ ମୁହୂର୍ତ୍ତ ପାଇଁ ଆମେ ଯେମିତି ଭୁଲି ନ ଯାଉ, ତୋ ପାଖରେ ଆମେ କେତେ ଯେ ଋଣୀ। ଋଣୀ ମାନେ କଣ? ଚିନ୍ତା କରନ୍ତୁ ଟିକେ ଭିତରୁ। ମୁଁ ପାଠ ପଢିବାକୁ ଯାଉନି, ମୁଁ କେବଳ 2-4 ଲାଇନ ଆପଣଙ୍କୁ କହିବି। 2-4 ଲାଇନ ମାତ୍ର ଆପଣଙ୍କୁ କହିବି। ଋଣୀ ମାନେ କିଏ? ଯେ ଋଣ ଦେଇଛି ସେ ଋଣୀ ନା ନାହିଁ? ଶ୍ରୀ ଅରବିନ୍ଦ ମତେ କଣ ଋଣ ଦେଇଛନ୍ତି? ମୁଁ ତାଙ୍କ ପାଖରେ ଋଣୀ। all we owe to thee। all we ମାନେ ମୁଁ ଏକୁଟିଆ ନୁହେଁ, କିମ୍ବା ଆମେ ଯୋଉ ଏଇଠି ଯୋଉ ବସିଛନ୍ତି ସିଏ ନୁହେଁ, ଅନନ୍ତ କୋଟି ବିଶ୍ୱ ବ୍ରହ୍ମାଣ୍ଡ ତୋ ପାଖରେ ଆମେ କେତେ ଯେ ଋଣୀ। ତୁ ଆମକୁ କଣ ଦେଇଛୁ? ଆପଣ କହିବେ ରିଲିଫ ସେଣ୍ଟର ତିଆରି କରିଛନ୍ତି, ପାଠ ପଢିଛନ୍ତି, ସୁପ୍ରାମେଣ୍ଟାଲାଇଜେସନ ପାଇଁ ଚେଷ୍ଟା କରିଛନ୍ତି, ସେଠି ପାଇଁ ଋଣୀ। କଳ୍ପନା କରୁଛନ୍ତି ତ ଶ୍ରୀ ଅରବିନ୍ଦ କିଏ ସେ? ଏନିୱେ, ଟପିକକୁ ବର୍ତ୍ତମାନ ଫେରିବା। ଟିକେ ଟିକେ ବୁଝିବାକୁ ଚେଷ୍ଟା କର। ମୁଁ ଜାଣୁଛି ଟିକେ ଟିକେ କାନରେ ଅନ୍ତତଃ ବାଜିଥାଉ। ବହୁତ ଇଏ ଜାଗା ସହିତ ମୁଁ ବହୁ ମାତ୍ରାରେ ପରିଚିତ, ଆପଣମାନଙ୍କ ସହିତ କ୍ଷୀର ନୀର ଭାବରେ ପରିଚିତ। ତଥାପି ଯେତେବେଳେ ମୁଁ ଆପଣଙ୍କ ଆଗରେ ଆସୁଛି, ଅନ୍ତତଃ 2 ପଦ ଚେଷ୍ଟା କରୁଛି ଆପଣଙ୍କ ଆଗରେ କହିବା ପାଇଁ। ସୁନ୍ଦର ପରିବେଶଟି ଅଛି, 2 ପଦ ଶୁଣିବା ପାଇଁ ପ୍ରଚେଷ୍ଟା କରନ୍ତୁ। ଯଦି ଆପଣଙ୍କର ଯଦି ଓପନିଂ ଥାଏ, କୁଆଡକୁ ଉଠିଯିବେ, ତାହେଲେ ଆପଣ ଚିନ୍ତା କରିପାରିବେ ନାହିଁ। ଟିକେ ଅନ୍ତତଃ ଶୁଣିବାକୁ ଚେଷ୍ଟା କରନ୍ତୁ। କହିଲେ କଣ କଣ ନା ଶ୍ରୀ ଅରବିନ୍ଦ ଇନଡାଇରେକ୍ଟଲି ସବୁ ଯାକ କହିଛନ୍ତି। ଏମିତି ଭଗବାନ ଆପଣ ପାଇଛନ୍ତି, ଯଦି ଭଗବାନ ଶ୍ରୀ ଅରବିନ୍ଦ ବୋଲିକରି କହୁଛନ୍ତି, ଏତେ ନିରୀହ, ଏତେ ନିର୍ମାୟା, ସେ ଶବ୍ଦ ଗୁଡାକ ମୋ ପାଇଁ, ମୁଁ ଭାବୁଛି ଭୁଲ ଶବ୍ଦ ମୁଁ ୟୁଜ କରୁଛି। ନିଜ ବିଷୟରେ ସେ କିଛି ଲେଖି ନାହାନ୍ତି। ନିଜ ବିଷୟରେ ସେ କିଛି ଲେଖି ନାହାନ୍ତି। ଆଇ ବୋଲିକରି ଗୋଟେ ଶବ୍ଦ ଶ୍ରୀ ଅରବିନ୍ଦ ରେୟାରଲି କୋଉଠି ଲଗେଇଛନ୍ତି ନା, ଆଇ ବୋଲିକରି ଲଗେଇଛନ୍ତି। ଯଦି ଆପଣ ସେ ଦର୍ଶନ ଭିତରକୁ ଯଦି ପ୍ରବେଶ କରିଥିବେ, ପଢିଥିବେ ଶ୍ରୀ ଅରବିନ୍ଦଙ୍କୁ, ଆଇ ବୋଲି ଲଗେଇଛନ୍ତି। କିନ୍ତୁ ଚିନ୍ତା କରନ୍ତି, ଯଦି ହୁ କବିତା ଆପଣଙ୍କୁ ଚିନ୍ତା କରନ୍ତୁ ଯାଇଥିବେ, ସେ କବିତାରେ ସେ ସିନେମା ଗୀତ ମଧ୍ୟ ଶୁଣିଥିବେ, ତା ଦେହରେ ସୁନ୍ଦର ଜିନିଷଟାই ଅଛି। କହରେ
किए से सबुज बन नील आकाशे झटकाए ताजे हर प्रकाशे कथारे जहार बहेरे पवन कह कहा देशरे बरसाए बरसे कहरे चिंता कर से कहले ना मो आदेश रे ये हुए बोली करी यही होचंती श्री अरविंद से कहले नहीं मु एया करूची बोली कहले नहीं सावित्री रो एमुंडरो से मुंड देखि जिवे खोजी जिवे अश्वपति ही बोली लगौचंती किंतु से कहि नाती जे मु कहूची सही बोली करी कल्पना करी देखन मु बोली करी सही बोली करी से लेखि करी गले ना यही होचंती श्री अरविंद जोथि पाई कि अंतत पूजा करिबा को इच्छा न करूथिले मध्य पूजा करिवे कारण जदि मते जदि पचरा जाय मु जतबेले एपुटु आसिकरी पहुंचली जतबेले प्रथम थर पई आसिकरी पहुंचली मु जानि नथिली मा किए श्री अरविंद किए से दुर्गा स्तोत्र मा बही मध्य मु जानि नथिली सावित्री बही मु देखि नथिली हठात मते डका हेला सावित्री कुह मु किछि जानिनी कोन सावित्री कही चली लोक शुणी चलुचंती अनेक दिन अनेक भाषण दे सारा पर माँ श्रीअरविंद को न जाणी सावित्री बही आसिक पहुंचला तार प्रथम गोटे दिटा लाइन जिते पढ़िली मुझे छाड़ ये जीवन में जहाँ पड़ी समय गुड़ा नष्ट कर आपण माँ बही दुर्गा स्तोत्र पढ़ी पढ़ी आसुँच मो दुर्गा सावित्री तौक बुली बुलिक आसिक पहुंचुची चिंता करी देख चिंता करी देखु जो देखिली सावित्री बही प्रथम वार्ड द्वितीय लाइन जो देखा आरंभ कली मु देखिली आपको केबे मनुष्य कहीं लेखि पारिबो ना कारण पृथ्वी रे एमिति किछि पाठ नाही जहाँ न पढ़ी केवल तमिल तेलुगु सेटा अलग कथा लिटरारी जो भर्नाकुलर लैंग्वेज गुड़ा छाड़ी दिंतु ना पृथ्वी रे एमिति किछि पाठ नाही मु जहाँ पढ़ी ना सबू जाक पढ़ी सारा पर मते लागिला मु केवल समय गुड़ाक नष्ट कर आउ किछि नाही तेणु श्री अरविंद कहते कहले कौन ना यही होचंती श्री अरविंद कौन ना आसिक आम पूजा करने को चाहूँ भगवान बोलिक कहीं कहते इंटरेस्टिंग कथा पड़े मुझे भगवान बोलिक कहते भगवान क्या कहते स्वाभाविक तो पचारे ना भगवान बोलिक कहले भगवान माने कौन है आपण कहते यही भगवान राम भगवान कृष्ण भगवान सी कहते जेसस सी कहते मोहम्मद ठीक अच्छे आम मानि नौछु क्या विभूति कहते कि भगवान कहते अवतार कहते नेम अलग अलग होची कि भगवान शब्दटा कहले आप कौन बुझुंट क्या प्रযোज्य हम ना केत लोक अच्छा आम भर किए तो ना भगवान बापा माँ गेले नाम देते कि मत जाना दरकार जे प्रकृति से भगवान शब्दटार अर्थ कौन द्वितीय शब्द आमको जानवा पड़ो जे भगवान कहले जदि शब्दर मान हूँ कौन श्री अरविंद भगवान हवाई मु डाकी दौची ना प्रकृति से भगवान तार परवर्ती अवस्था आसिक पहुंचवा भगवान नॉर्मल जो भगवान कहते क्वालिटी कौन सब श्री अरविंद पजेस करा बुझीगला तेणु बर्तमान जब आपको कहे भगवान गोटे संस्कृत शब्द बुझा चेष्टा करूँ पिला माने संस्कृत पढ़ी से बुझे भग शब्द रे बत प्रत्यय है बान बोलिक मान बान प्रत्यय हुए शक्तिमान भगवान अकारांत शब्द पाखे ब प्रत्यय हुए भगवान शक्ति हर्षे हो जाऊँगी पाखे मान हुए जदि संस्कृत पढ़ी थे शत्रु प्रत्यय सानस प्रत्यय बोलिक दुईटा प्रत्यय अच्छी पिलाने जदि संस्कृत पढ़ी भल भाव बुझे तेणु कौन कले ये होती भगवान भगवान अस्थि अर्थ शत्रु प्रत्यय हुए ना सानस प्रत्यय हुए पिला पढ़ीच ना नाई रे पढ़ीच तो हाँ मन टे अच्छा जदि न पढ़ी यह हूँ सार पाठ हूँ तेणु कौन कले ना ये कहते भगवान अस्थि माने गोटे हूँ अस्थि गोटे हूँ नास्ति अस्थि अर्थ आप कौन कहते बान बत प्रत्यय बत रु बान आसूँ भगवान भगवान अच्छा भगवान माने कौन अच्छी ना भग अस्य अस्थि भगवान बुझा चेष्टा करूँ बुझा चेष्टा करूँ मुझे जोर के जमा कहवाक चाहूनी जी बरम दी लाइन कहूँ दी लाइन आप बुझिक जातु ना कौड़े कौन कही सब डिस्टर्ब हो तेणु कौन कहले भग अस्य अस्थि भगवान भग बोले भग जार अच्छी सी हूँ भगवान शक्ति जार अच्छी सी हूँ शक्तिमान माने अकार पाखे ब बसुची ना हर्षेपा अन्य कौन है से मान प्रत्यय हो जाऊँगी यह हूँ ना भग जार अच्छी सी हूँ भगवान
भग माने कौन जदि कहीं पचारे भग माने कौन ना भग माने स्ट्रेट जदि आपण कहबे ऐश्वर्य ऐश्वर्य माने बुझुचंदी तो कहले से ऐश्वर्यटा कौन ना ईश्वरीय भाव ईश्वर सहित जोटा संपृक्त ताकू कहती ऐश्वर्य कहले आमे तो ऐश्वर्य जानिचु ये टंका पैसा जानिचु अन्य किछि जानूनु पुणी ईश्वर सहित जदि ऐश्वर्य आइगला तार अर्थ होउची कोन ना छटा जिनिस जहा पाखरे थाए सी होउची ऐश्वर्य पदवाच्य कौन होउची ना आमे जानिचु ऐश्वर्य बोले हम टंका पैसा धन घर द्वारा ये आमे ऐश्वर्य पाउछु किंतु भगर अर्थ होउची जोडी भगवान के पाखरे अछि तांको पाखरे छटा क्वालिटी अछि केटा जिंस अछि छटा समस्त पाखे नथिले भी समस्त पाखे किछि किछि होछि आपन पाखे भी किछि अछि ताले कहबे मो पाखे जदि मु भी भगवान केही मना करनाती केही मना करती आपण भी भगवान हेइथिबे तेणु पचारे से जो भगवान बोलिक कहते तार अर्थ कौन आमको टे बुझे दिंतु रे भगवान अर्थ कौन यू आप पाठ आरंभ है बर्तमान भगवान कहले भग भग जार अच्छी सी हूँ भगवान भगर छटा शब्द जहाँ पाखे थी से हूँ भगवान पदयुक्त पदवाच्य आपण कहे सी छटा जाक गुण मो पाखे भी अच्छी ताहले आपण भगवान पदवाच्य किंतु अंततः शुणु से छटा जिनस कौन प्रथमे कहते कौन ये जो छटा जिनस को कहते प्रथमे जो जिनस कहते जहाँ को आम नॉर्मली भोग बोलिक जानी ताहा हूँ कौन ना वेल्थ वेल्थ माने बुझुचंती तो टंका पैसा जहाँ को आपण कहते भगवान पाखे सब अच्छे आम पाखे किसी अच्छी क्या पाखे जो मैंने अच्छा समस्त पाखे किसी ना कि अच्छी बुझेगा ना नहीं बुझे प्रथम हूँ वेल्थ बुझाऊ धीरे धीरे डेभलप करने जाऊँगी कारण श्री अरविंद निजे प्रभु जहाँ कहते ताहा हूँ भैलिड स्टेटमेंट माँ को पढ़ुंट माँ को जी पढ़ुं समस्त जानते जो मैंने पढ़ी आप शुणी कहीकि किसी लाभ भी ना तेणु आम जो अंत टे न पढ़ी से गोटे दुटा लाइन आम पढ़ा चेष्टा करवा तेणु कौन कहते ना प्रथम जिनस हूँ जो छटा जिनस भितर जो आसूची तार प्रथम जिनस हूँ वेल्थ वेल्थ माने संपद द्वितीय जिनस जोटा आसूची कौन ना स्ट्रेंथ स्ट्रेंथ माने कौन बुझुं तो शक्ति सामर्थ्य आम पाखे अच्छी ना हाँ अच्छी न्याचुराली अच्छी तेणु आम तो भगवान पदवाच्य हवा दरकार कहीं पारूनु निश्चित भाव में से अरिजिन आम आसीचु किंतु संपूर्ण नुह तेणु कौन कहते सेकेंडटा हूँ कौन ना प्रथम है वेल्थ सेकेंडटा हूँ कौन ना स्ट्रेंथ थर्डटा हूँ कौन फेम फेम माने कौन कहते ना जस जस तृतीयटा हूँ कौन ना जस चतुर्थटा हूँ श्री अरविंद कहल ना श्री काटी देकी लोक कहते कहीं काटुच्च न लगे किसी भूल हो पाप ना प्रथम प्रथम आप जहाँ देखु से हूँ पाप आमको लगुच कौन है असुविधा कौन हो तेणु तेणु कौन कहते चतुर्थ जिनस जो कहे से चतुर्थ जिनसटा हूँ कौन फेम फेम माने कौन कौन जस जशस्वी भाव ये भाव जहाँ कहते जस पंचम जिनसटा हूँ कौन ना नॉलेज नॉलेज माने बही पढ़ा नॉलेज तादर किसी ना जहाँ देखु सी हूँ एक्सटर्नाल नॉलेज तेणु कहते नॉलेज बा ज्ञान ये हूँ पंचम कथा षष्ठ हूँ कौन रिनुन्सिएशन वैराग्य वैराग्य विरागर भाव वैराग्य राग ता पूर्व भी उपसर्ग लगुच राग विराग विरागर भाव ल्यप प्रत्यय होकर संस्कृत पढ़ी ल्यप प्रत्यय ल्यप रु ज रहे वैराग्य तेणु वैराग्य जहाँ को आप इंग्राजी में कहते रिनुन्सिएशन त्याग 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 मोर माँ को गोटे सुंदर मेसेज अच्छी मुझे कहीदे पुनर्वार्ता भितर को जावा बोले कौन आम सब वैरागी नाचुराली आम धरदे निजक भाविजु आम हूँ विराट विराट वैरागी ठीक अच्छे एनिवे आम किसी असुविधा ना माँ पचार दी जन को कंपेयर कर जड़े सन्यासी अच्छी आउ जड़े संसारी अच्छी सन्यास माने कौन बुझे सतर न्यास करे जी सी हूँ सन्यासी नाच स्थापना करवा आम सन्यासी भावुँ कौन ना जी बसिक से मठे बसिक कौन बुली बालिक भिक भागी खाऊँ कि कौन करूँ सन्यासी बुझे आपड़ सन्यासी से सन्यास नहीं कारण आप सत होती सत को न्यास करुँच शिलान्यास होती सत को न्यास करुँच सन्यासी भूली जाऊँ जाऊँगे सी जो लोक बुझे साधु फाधु गेरुआ पिंधि बुझे आप सन्यासी बोलिक जाऊँ तेणु प्रोब्लेमटा पाखे ना प्रोब्लेमटा मो पाखे अच्छी मुझे बुझी ना तेणु जड़े सन्यासी अच्छी आउ जड़े हूँ साधु साधु माने कौन साधयति साधु किए साधु ना से जो माने पिंधिक बुली खाऊ साधा खाऊ फल खाऊ से हूँ साधु अरे साधु तांको कहती ना साधु अच्छी कौन ना साधयति साधु
ସାଧନା କରୁଛି ଯେ ସେ ହଉଛି ସାଧୁ। ସାଧନା ହଉଛି କଣ? ସାଧନା ମାନେ ହଉଛି ସ୍ପିରିଚୁଆଲ ପ୍ରାକ୍ଟିସ। ବୁଝିପାରୁଛନ୍ତି ତ? ବୁଝିବାକୁ ଚେଷ୍ଟା କରନ୍ତୁ। ସାଧନା ମାନେ ହଉଛି ସ୍ପିରିଚୁଆଲ ପ୍ରାକ୍ଟିସ। ସେମାନେ ତ ସ୍ପିରିଚୁଆଲିଜିମ୍ କଣ ଜାଣିନାହାନ୍ତି। କି ପ୍ରାକ୍ଟିସ କରୁଛନ୍ତି? ଆପଣ ତା ପାଖକୁ ଯାଉଛନ୍ତି ସାଧୁ ସାଧୁ କହିକି ପଢୁଛନ୍ତି ତା ପାଖରୁ। ବରଂ ଆପଣ ମାନେ କରୁଛନ୍ତି ହଉଛନ୍ତି ସାଧୁ, ଆପଣ ମାନେ ହଉଛନ୍ତି ସନ୍ନ୍ୟାସୀ, କିନ୍ତୁ ଆପଣ ନିଜ ଉପରେ ଭରସା ନାହିଁ, ଯାଉଛନ୍ତି କୋଉଠି ନା ତାକୁ ଜଗିବା ତା ଗୋଡ ତଳେ ପଡିବା ପାଇଁ। ପ୍ରୋବ୍ଲେମଟା ତାର କିଛି ନାହିଁ, ସେ ତ ଖୁସି ହଉଛି ଯାହା ଲୋକମାନେ ଆସିକି ମୋ ପାଖରେ ପଢୁଛନ୍ତି। ଏନିୱେ, ତେଣୁ ତାପରେ କଣ କହୁଛନ୍ତି? ଆଉ ଗୋଟେ ହଉଛି କିଏ ସେ? ନା ସନ୍ନ୍ୟାସୀ, ସରି ସଂସାରୀ। ସଂସାରୀ ମାନେ କଣ ହଉଛି? ଯିଏ ସଂସାର କରିଛି, ସଂସାର କରିଛି ତାଙ୍କୁ ଦେଖିକିରି ସଂସାରୀଟାଏ ଆଉ। ବୁଝିପାରୁଛନ୍ତି ତ? କାହିଁକି? ସଂସାରୀ ସିଏ ଗୋଟେ ଦେଖୁଛନ୍ତି ଏଡେ ବଡ ଜିନିଷ, ସିଏ ବୁଲୁଛି ସାଧୁ ଫାଧୁ ହେଇକି ବୁଲୁଛି, ତାର କିଛି ନାହିଁ। ସଂସାରୀ, ସଂସାର ମାନେ ହଉଛି ସଂସାର। ସଂସାର ସାର ମାନେ ହଉଛି ଶ୍ରେଷ୍ଠ। ସବୁ ଗୁଡାକ ଭିତରେ ଯୋଉ ଜୀବନଟା ଶ୍ରେଷ୍ଠ ଜୀବନ ତାକୁ କୁହନ୍ତି ସଂସାର ଜୀବନ। କିନ୍ତୁ ଆମେ କଣ କରୁଛୁ? ଯେମିତି କହନ୍ତି ନା, ପର ସ୍ତ୍ରୀ ପର ଚାକିରି ସବୁବେଳେ ସୁନ୍ଦର ଦେଖାଯାଏ, ନିଜ ସ୍ତ୍ରୀ ନିଜ ଚାକିରି କାହାକୁ ଭଲ ଲାଗେନି। ସେଇଟା ଭଲ ହେଇଥିବ, ବୁଝିପାରୁଛନ୍ତି? ଏଇଟା ନ୍ୟାଚୁରାଲ ଜିନିଷ, ମୁଁ କିଛି କହୁନି। ଏନିୱେ, ସେଠୁ କଣ କରାଯାଉଛନ୍ତି? ସଂସାର ଦୁଇ ଜଣଙ୍କ ଭିତରେ ମା ଗୋଟେ କମ୍ପାରିଜନ ଆଣୁଛନ୍ତି। କମ୍ପାରିଜନଟା ହଉଛି କେମିତିକା କମ୍ପାରିଜନ? ଏଇଭଳିଆ କମ୍ପାରିଜନ। କଣ କହିଲେ? ଯଦି ଗୋଟେ ସାଧୁକୁ ଯାଇକିରି ପଚାରିବ ତୋର କିଛି ଦରକାର କି? ମୋର କିଛି ଦରକାର ନାହିଁ। ତୁ କଣ କରିବ ତାକୁ ନେଇକରି? ମୋର କିଛି ଦରକାର ନାହିଁ। ଯଦି ଗୋଟେ ସଂସାରୀকে ପଚାରିବ ତୁ କଣ କରିବୁ? ନା ମୋର ସବୁ ଦରକାର। ଭାଇ ଯଦି ଭାତ ଡାଲମା ଅଛି ଟିକେ ଦେଇଦିଅ, ଆଉ ରାତିରେ ରୋଷେଇ କରିବାକୁ ପଡିବନି। ବୁଝିପାରୁଛନ୍ତି ନା ନାହିଁ? 50 ଟଙ୍କା ଦେଇ ଯିବି କାହିଁ? ଯଦି ତୋ ଗାଡି ଯାଉଛି ମତେ ନେଇ ଲିଫ୍ଟ ଦେଇଦେବୁ, ଅନ୍ତତଃ 50 ଟଙ୍କା ରହିଯିବ। ତେଣୁ ମୋର ଏଗୁଡା ଦରକାର। କିଏ କହେ? ସଂସାରୀ କହିବ ମୋର ଦରକାର, ସନ୍ନ୍ୟାସୀ କହୁଛି ମୋର କିଛି ଦରକାର ନାହିଁ। ମୁଁ ଯଦି ଆପଣଙ୍କୁ ପଚାରିବି, ଗୋଟେ ମୁକ୍ତ କଣ୍ଠରେ ଆପଣ ମାନେ ଯୋଉମାନେ ଅଛନ୍ତି ମତେ ଖାଲି କହିଦିଅନ୍ତୁ, ଦି ଜଣଙ୍କ ଭିତରେ ଭଲ କିଏ? ସେ ନ୍ୟାଚୁରାଲି ଆପଣ କଣ କହିବେ? କଣ କହିବେ? ମାନେ ସଂସାରୀଟା ଭଲ, ସନ୍ନ୍ୟାସୀଟା ଭଲ, ଆଉ କଣ ଏତେ ନାହିଁ ସେ ନା, ଆଉ କଣ କହିବେ? ମା କହୁଛନ୍ତି କଣ କହିଲେ? ଦିଟା ଯାକ ଖରାପ। କହିଲେ ଏମିତିକା କଥା କଣ? ଏଇ ହଉଛି ଶ୍ରୀ ଅରବିନ୍ଦଙ୍କ ଲେଖା। ଆପଣ ଗୋଟେ କାମ କରନ୍ତି, ଜଣକୁ କୁହନ୍ତୁ ସେ ଭାଷଣ ଦେଇଦବ ଏଇଆ କହିଛି, ମୁଁ ତାକୁ କହିଦେବି ସେ ଯାହା କହୁଛି ସବୁ ଭୁଲ ଦେଖଉଛି। କାରଣ ଶ୍ରୀ ଅରବିନ୍ଦଙ୍କ ଲେଖା ହଉଛି ଦୁଇ ଜାଗା। ଯଦି ଚେତନାର ପ୍ରବେଶ, ଯଦି ଶ୍ରୀ ଅରବିନ୍ଦ ଲିଟରେଚର ଯଦି ପଢିଥିବେ, ଯଦି ଏ ମେସେଜ ଭିତରେ ଥିବେ ନଥିବ, ଯଦି ଶ୍ରୀ ଅରବିନ୍ଦଙ୍କ ଲିଟରେଚର ଭିତରକୁ ଯଦି ପଶିଥିବେ, ସେ କେତେ ଧାଡିଆ ଖଣ୍ଡା ଆପଣ କଳ୍ପନା କରିପାରିବେନି। ଦି ଧାଡିଆ ନୁହଁ, ସେ ବିଭିନ୍ନ ପ୍ରକାର ଖଣ୍ଡା। କେବଳ ଚେତନା ଆପଣଙ୍କର କେତେ ବାଟ ଯାଇଛି। ଏନିୱେ, ସେଠୁ କଣ କଲା? ମୁଁ ଯଦି ଦି ଜଣଙ୍କୁ ପଚାରୁଛନ୍ତି ସିଏ ଠିକ ନା ଇଏ ଠିକ, ଆପଣ କଣ କହିବେ? ସନ୍ନ୍ୟାସୀଟା ଠିକ। ବୁଝିପାରୁଛନ୍ତି ତ? ଆଉ ସବୁ ଯାକ କଣ ହେଇଥିବ? ଇଏ ତାର ଦରକାର ଅଛି। ଆଉ ମା କହିଲେ ଦିଟା ଯାକ ଭୁଲ। ହେଲେ କେମିତି? ନା ଦୁଇ ଜଣଙ୍କର ଯୁକ୍ତି ପଛରେ ଗୋଟାଏ ଜିନିଷ କାମ କରୁଛି, ତାକୁ କହନ୍ତି ଆସକ୍ତି। କହିଲା କଣ କି ଆସକ୍ତି କାମ କରୁଛି? ହେଲା ମୋର ସଂସାରୀ ଅଛି, ମୋର ଆସକ୍ତି ଅଛି। ତାହାର ତ କିଛି ନାହିଁ, ସେ ବୁଲୁଛି, ସାର କଣ ଆସକ୍ତି ଅଛି? ନା ଅଛି ନା କଣ ଅଛି? ନା ଜଣକ ପଛରେ ଅଛି ତ୍ୟାଗର ଆସକ୍ତି, ଆଉ ଜଣକ ପଛପଟରେ ଅଛି ଭୋଗର ଆସକ୍ତି। କହିଲା ତ୍ୟାଗ କଣ? ନେବି ନାହିଁ, ନେବି ନାହିଁ, ନେବି ନାହିଁ। ଇଏ କହୁଛି ମୁଁ ଦେବି ନାହିଁ, ଦେବି ନାହିଁ, ଦେବି ନାହିଁ, ଛାଡିବି ନାହିଁ, ଛାଡିବି ନାହିଁ, ଛାଡିବି ନାହିଁ। ତେଣୁ ଏଇଭଳିଆ ଜଣଙ୍କର ତା ପ୍ରତି ଆସକ୍ତି ଅଛି, ଆ ପ୍ରତି ଆସକ୍ତି ଅଛି। ଦୁଇ ଜଣ ଯାକ ଏକା ରାସ୍ତାରେ ଯାଉଛନ୍ତି, କିନ୍ତୁ ଆମ ଭଳିଆ କିଛି ଲୋକ କଣ କରୁଛନ୍ତି? ତାଙ୍କୁ ମୁଣ୍ଡରେ ବସେଇ ବୁଲିଛନ୍ତି, ଆମକୁ ନିଜକୁ ହରେଇ ଦେଇ ନିଜକୁ ମାରି ଦଉଛୁ। ଯେମିତି କହିଲେ ନା, କାର୍ଯ୍ୟମ୍ ବା ସାଧୟେତ୍ ଶରୀରମ୍ ବା ପାଥୟେତ୍। ନିଜେ ବରଂ ମରିଯାଉ, ନିଜେ ବରଂ ହଜିଯାଉ, କିନ୍ତୁ ସେମାନଙ୍କର ଗୁଣଗାନ କରିବାରେ ଆମେ ବ୍ୟସ୍ତ। ତେଣୁ ମା କହନ୍ତି କେତେବେଳେ ସେ ଆସିକିରି ପହଞ୍ଚିବ, ଟିକେ ସତର୍କ ରୁହ, ସଜାଗ ରୁହ, ଏନି ମୋମେଣ୍ଟ ସେ ଆପଣଙ୍କୁ ଆସି ଧରି ପକେଇବ। ତେଣୁ ପରବର୍ତ୍ତୀ ବର୍ତ୍ତମାନ କଣ କହିଲି? 6ଟା ଗୁଣ। ବୁଝିହେଲା ନା ନାଇଁ? 6ଟା ଗୁଣ ବର୍ତ୍ତମାନ କହୁଛନ୍ତି। ଠିକ ଅଛି, 6ଟା ଗୁଣ, ଇଏ 6ଟା ଯାକ ଗୁଣ ଆପଣଙ୍କ ଭିତରେ ସବୁ ଯାକ ଅଛି। ଏମିତି ଏଠି ଯୋଉମାନେ ଅଛନ୍ତି କାହା ଭିତରେ ନାହିଁ ବୋଲିକିରି କହିବନି। ଆପଣ କହିବେ ତାହେଲେ ମୁଁ ତ ହେଇଯାଆନ୍ତି ଭଗବାନ। ନ୍ୟାଚୁରାଲି ଆପଣ ଭଗବାନ, ନ୍ୟାଚୁରାଲି ଭଗବାନ, ତୁ ବି ଭଗବାନ, ମୁଁ ବି ଭଗବାନ ମା କହିଲେ। କିନ୍ତୁ ପାର୍ଥକ୍ୟ ହଉଛି ତୁ ଭୁଲି ଯାଇଛୁ, ମୁଁ ମନେ ରଖିଛି। ଯୋଉଦିନ ମନେ ରଖିବୁ ସେଇଦିନ ହେଇଯିବ ଆରମ୍ଭ କରିବୁ। କହିଲେ ଅମରତ୍ୱ ଆସିବ କୋଉଠି? ନା ଯୋଉଦିନ ଭାବିବି ମରିବିନି। ଜ୍ଞାନ ଆସିବ କୋଉଠି? ନା ଯୋଉଦିନ ଭାବିବି ମୁଁ ଅଜ୍ଞାନର ଲେବୁଲରୁ ପଳେଇ ଆସିଲିଣି। କହିଲେ ଜ୍ଞାନ ମାନେ କଣ? କହିଲେ when you are past beyond knowing, you shall have knowledge। ଆମେ ତ ବୁଝୁ ସମସ୍ତେ ଆମେ ଜ୍ଞାନୀ। ଯୋଉଦିନ ନୋଇଂ ଲେବୁଲରୁ ବାହାରି ଚାଲି, ନୋଇଂ ମାନେ ଆଇଏନଜି ଚାଲିଛି, ନୋଇଂ ଲେବୁଲରୁ ବାହାରି ଯିବେ, ସେଦିନ ଆପଣଙ୍କର ପାଣି କଣ? ନଲେଜ ହବା ଆରମ୍ଭ କରିବ। ନଲେଜ ପରେ ୱିଷ୍ଟମ ଅଛି। ୱିଷ୍ଟମର ଶୀର୍ଷକୁ ଯିବେ। ମୁଁ ବଡ ବଡ ପାଠ କହିବାକୁ ଚାହୁଁନି, ଖାଲି ଟିକେ ଆପଣଙ୍କୁ ଖାଲି ଟିକେ କହୁଛି। ମୁଁ ମାନେ କଲ୍ କହିବେ ଆମକୁ ସବୁ ଇଏ ଖରା ବେଳଟାରେ ବସିକିରି ଆମକୁ ଟ୍ୟୁସନ କରୁଛନ୍ତି। ତେଣୁ ଟିକେ ଟିକେ ବୁଝିଥାନ୍ତୁ, ଯିବାକୁ ତ ପଡିବ ନା। ବୁଝିପାରୁଛନ୍ତି ନା? ନହେଲେ ଗୋଟେ ସମୟ ଥିବ ମୁଣ୍ଡ ବାଡେଇବେ। କଣ ଜାଣିଛନ୍ତି ନା? ମାଙ୍କଡ ଗୋଟାକରୁ ଆସିକରି 9,000, ଗୋଟିଏ ମାଙ୍କଡ ଥିଲା, ସେ ତାଙ୍କ ଦଳଟା ଛାଡିଦେଲା, ବର୍ତ୍ତମାନ ସୁପରମ୍ୟାନ ତିଆରି ହେଇଗଲେଣି। ଅନ୍ୟ ମାଙ୍କଡ ମାନେ ଦେଖନ୍ତୁ ଆପଣଙ୍କ ଚାରିପଟରେ ଦେଖୁଛନ୍ତି, ବୁଲି ବୁଲିକି ଯାଉଛନ୍ତି, କୋଉଠି ଟିକେ ଯଦି ଫାଙ୍କା ପାଉଛନ୍ତି କଦଳୀ ଖାଇଲେଣି, ତ କାହାର ନଡିଆ ଚୋବେଇଲେଣି, ଯାଇକରି ନଡିଆ ଚୋବେଇ ପାରୁନାହାନ୍ତି ସେମାନେ। କିନ୍ତୁ ଯାହା ଗୋଟେ କଣ କରୁଛନ୍ତି।
ତାକୁ ଯଦି ପଚାରିବେ ଯଦି ଆପଣଙ୍କୁ ବିଶ୍ୱାସ ଦିଲେଇବେ ତୋରି ଭଳିଆ ଗୋଟେ ମାଙ୍କଡରୁ ସୁପରମ୍ୟାନ ତିଆରି ହେଇଗଲାଣି ତୁ ଏଠି କରୁଛୁ କଣ? ଜହ୍ନ ରାଇଜରେ ଜାଗା କିଣିଛି ତାରା ଫୁଲରେ ଘର କରିଛି ସେଇ ଘରେ ତୁମ ସାଥେ ରହିବାକୁ ଦୁନିଆକୁ କହିଦେଇଛି। ଏ କଥା ଗାଉଛି କି ସିନା ସେଇ ମାଙ୍କଡ ଠାରୁ ଇଭଲ୍ଭ ହେଇଥିବା ମଣିଷଟାଏ ସେଇ ଗାଉଛି। କିନ୍ତୁ ସେଇଠି ମାଙ୍କଡ ରହୁଛି ଭାଇ ଗଛ ଉପରେ ଶାନ୍ତିରେ ଆମେ ଅଛୁ, କାହିଁକି ଯିବୁ ସେ ତାରା ଫୁଲର ଘରକୁ ଯିବୁ, କାହିଁକି ଜହ୍ନରେ ରହିବୁ? ତେଣୁ ଏଇ ହଉଛି ଚିନ୍ତାଧାରା। ଚେତନା ଯେପର୍ଯ୍ୟନ୍ତ ବିବର୍ତ୍ତିତ ନ ହେଇଛି ପୂର୍ଣ୍ଣ ଯୋଗ୍ୟତା ଛାଡି ଦିଅନ୍ତୁ। ଆସନ୍ତୁ, ତେଣୁ ବର୍ତ୍ତମାନ ଆସିକରି ପହଞ୍ଚୁଛନ୍ତି କଣ କରୁଛନ୍ତି ନା ଏଇ ଯୋଉ 6ଟା ଗୁଣ ତାପରେ ମା କହିଥିଲେ ସେଇଠି କେତେବେଳେ ସେ କୋଉ ମୁହୂର୍ତ୍ତରେ ପଶି ଆସିବ ସତର୍କ ହୁଅ, ନହେଲେ ଏମିତି ଯଦି ହାଇପୋଥେଟିକାଲି ଯାଉଛ ହଜିଯିବ, ପାଇବନି, ବାଟ ପାଇବନି। ଏହା ଭିତରେ ପଶିଯିବ, ସିଏ ଆ ଭିତରେ ମିଶିଯିବ, ଲାଷ୍ଟକୁ ଦେଖିଲା ବେଳକୁ ଯୋଉ ଯଥା ପୂର୍ବଂ ତଥା ପରଂ। ବରଂ ତଳେ ଟିକେ ଶାନ୍ତିରେ ଅଛନ୍ତି, ଚେୟାରଟାରେ ବସିଛନ୍ତି, ଉପରକୁ ଚାଲିଯିବେ ଯଦି ନଥିବ ଶୂନ୍ୟରେ ଝୁଲୁଥିବେ, କୋଉଠିକି ଯିବେ ଆପଣ ଜାଣିନାହାନ୍ତି, ପବନ ଯୁଆଡକୁ ହଲେଇ ନେଇଯିବ ଚାଲିଯିବ। ତେଣୁ ଅନ୍ତତଃ ଜାଣିକିରି ଯିବାଟା ଭଲ। ତେଣୁ ବର୍ତ୍ତମାନ କହୁଛନ୍ତି ମୋ ଭିତରେ ବି ଅଛି ଭଗବାନଙ୍କର ଏଇ ଯୋଉ 6ଟା ଗୁଣ କହିଲେ ଏଟା ମୋ ଭିତରେ ଅଛି, ଭଗବାନଙ୍କ ଭିତରେ ଅଛି, ମୁଁ କାହିଁକି ଭଗବାନ ନ ହେବି? ଯୁକ୍ତିରେ କିଛି ଭୁଲ ନାହିଁ ନା, ହଁ ଆପଣ ବି ଭଗବାନଙ୍କର ଅଂଶ ଆସିଛନ୍ତି, କିନ୍ତୁ ଭଗବାନ ବୋଲିକରି ଯାହାକୁ କହନ୍ତି ତାଙ୍କ ପାଖରେ କେଇଟା କ୍ୱାଲିଟି ଅଛି ଯାହାକୁ ଆପଣ ଭଗବାନ ବୋଲିକରି କହୁଛନ୍ତି। ସମସ୍ତଙ୍କୁ କହୁନାହାନ୍ତି। ପ୍ରଥମ କ୍ୱାଲିଟିଟା ଯାହାକୁ ଆପଣ କହୁଛନ୍ତି ସିଏ ହଉଛି କଣ? ଡିଭାଇନ ଲର୍ଡ। ଚିନ୍ତା କରି ଦେଖନ୍ତୁ, ଏଇଠି ବସିକରି ଭାବିବେ ଯେ ପ୍ରକୃତରେ ଶ୍ରୀ ଅରବିନ୍ଦ ଆଠରୁ ଉର୍ଦ୍ଧ୍ୱରେ, ଶ୍ରୀ ଅରବିନ୍ଦ ଆଠରୁ ଅନେକ ଆଗରେ। ଟପିକଟା ଆମକୁ ଦେଇଛନ୍ତି ବୋଲିକି ମୁଁ ଆଲୋଚନା କରୁଛି, ଶ୍ରୀ ଅରବିନ୍ଦ ଆଠରୁ ଅନେକ କହୁଛନ୍ତି କଣ ନା ଡିଭାଇନ ଲର୍ଡ। ଲର୍ଡ ମାନେ ଯେତେବେଳେ ଆପଣଙ୍କ ଦେଶକୁ ଶାସନ କରିବାକୁ ଯୋଉ ଉପନିଷଦ ବ୍ରିଟିଶ ଆସୁନଥିଲେ, ଲର୍ଡ ଡେଲାଉସି, ଲର୍ଡ ମାଉଣ୍ଟ ବାଟେନ, ଏସବୁ ନଥିଲା କି? କହିଲେ ସିଏ ଲର୍ଡ କଥା ମୁଁ କହୁନାହିଁ। ଏଠି ଯୋଉ କହୁଛନ୍ତି କଣ ନା ଡିଭାଇନ ଲର୍ଡ, ଯାହାକୁ ଆପଣ ଭଗବାନ ବୋଲିକରି କହୁଛନ୍ତି ତାଙ୍କର ପ୍ରଥମ କ୍ୱାଲିଟି ହଉଛି, ପ୍ରଥମ ନାମ ରୂପ ହଉଛି କଣ? ସିଏ ହଉଛନ୍ତି ଡିଭାଇନ ଲର୍ଡ। ବୁଝିପାରିଲେ ନା ନାଇଁ? ଅର୍ଡିନାରୀ ଲର୍ଡ ଏ ଯୋଉ ଆସିକରି ପହଞ୍ଚିଲେ ଶାସନ, ଲର୍ଡ ଡେଲାଉସି, ଲର୍ଡ ମାଉଣ୍ଟ ବାଟେନ, ଏଗୁଡାକ ନୁହେଁ, ସେ ହଉଛନ୍ତି ଡିଭାଇନ ଲର୍ଡ। ସେକେଣ୍ଡ କ୍ୱାଲିଟି ହଉଛି କଣ? ସେକେଣ୍ଡ କ୍ୱାଲିଟି ହଉଛି କଣ? ପଜେସିଂ 6 କ୍ୱାଲିଟିଜ। 6 କ୍ୱାଲିଟି ଯାହାକୁ ଆପଣଙ୍କୁ କହିଲି, ତାକୁ ଶ୍ରୀ ଅରବିନ୍ଦ ଅଲ୍ୟ ଭାବରେ ଆହୁରି ଯଦି ତାକୁ ଟିକେ ସରଳ ଭାବରେ କହିବେ, ସେ 6ଟା ଗୁଣ ହଉଛି କଣ? ଗୋଟିଏ ହଉଛି ଐଶ୍ୱର୍ଯ୍ୟ। ଐଶ୍ୱର୍ଯ୍ୟ ହଉଛି ତାର ଅର୍ଥ ହଉଛି କଣ ନା ଯାହାକୁ କହୁଛନ୍ତି ପୋଟେନ୍ସିଆଲିଟି। କହୁଛନ୍ତି କଣ ହଉଛନ୍ତି ସରି ଐଶ୍ୱର୍ଯ୍ୟ ହଉଛି ଓମନିପୋଟେନ୍ସ। ଓମନିପୋଟେନ୍ସ, ଓମନିପ୍ରେଜେନ୍ସ ବୋଲି ଯାହାକୁ କହୁଛନ୍ତି ଏଇ ହଉଛି ଐଶ୍ୱର୍ଯ୍ୟ। ମୋ ପାଖରେ ଯାହା ଅଛି ସୀମିତ, ମୁଁ ତାକୁ ନେଇକରି ଢେଙ୍କାନାଳରୁ କଣ କରିବି, ଗୋଟେ ଘର କିଣିଦେଲି, ମୋ ପଇସା ସରିଗଲା। କିନ୍ତୁ ସେଠି ତାଙ୍କର ସରେ ନା, ସବୁ ଯାକ ଦେଇକି ସରିଲା ପରେ ଇଏ ହଉଛି ପ୍ରଥମ ହଉଛି ଐଶ୍ୱର୍ଯ୍ୟ। ସେକେଣ୍ଡଟାକୁ ଯେତେବେଳେ କହିବା ଆରମ୍ଭ କଲେ, ସେକେଣ୍ଡଟା ହଉଛି ବୀର୍ଯ୍ୟ। ବୀର୍ଯ୍ୟ ହଉଛି କଣ ନା ପୋଟେନ୍ସି ବୋଲିକରି କହିଲେ। ପୋଟେନ୍ସି ମାନେ ଷ୍ଟ୍ରେଂଥ ବୋଲି କହୁଥିଲେ, ଏଠି ପୋଟେନ୍ସି ବୋଲିକରି କହିଲେ। ଥାର୍ଡ ଜିନିଷ ବସିକରି କହିଲେ କଣ, ଯାହାକୁ କହୁଛନ୍ତି ଶ୍ରୀ। ଶ୍ରୀ ଅରବିନ୍ଦଙ୍କୁ ଶ୍ରୀ ଯୋଉ ଆରମ୍ଭ କରୁଥିଲେ, ଶ୍ରୀର 2ଟା ଅର୍ଥ ଅଛି। ଶ୍ରୀ ହଉଛି ଗୋଟେ ସଂସ୍କୃତ ଶବ୍ଦ, ଆପଣ କହିଲେ ନା ଶ୍ରୀ, ଶ୍ରୀଯୁକ୍ତ, ଏମିତିକା ସବୁ ନାଁ ଲେଖନ୍ତି। କାହିଁକି ଲେଖନ୍ତି? ଶ୍ରୀ ଲଗେଇଲା ମାନେ ତା ସାଙ୍ଗରେ ଶ୍ରୀର 2ଟା ଅର୍ଥ ଅଛି। ପ୍ରଥମ ଅର୍ଥଟା ହଉଛି କଣ? ଶ୍ରୀ ମାନେ ହଉଛି ଲକ୍ଷ୍ମୀ। ଯଦି ସଂସ୍କୃତ ପଢିଥିବେ, ଶ୍ରୀ ଶବ୍ଦ ଶୁଣିଥିବେ, ଶ୍ରୀ, ଶ୍ରୀୟୁ, ଶ୍ରୀୟ, ପିଲାମାନେ ଯଦି ପଢିଥିବେ ତାକୁ ଜାଣିଥିବେ ଶ୍ରୀ ମାନେ ହଉଛି ଲକ୍ଷ୍ମୀ। ଶ୍ରୀର ଆଉ ଗୋଟେ ଅର୍ଥ ହଉଛି କଣ ନା ସୌନ୍ଦର୍ଯ୍ୟ, ବିୟୁଟି। କଣ ହଉଛି ରେ? କହୁଛି ଏ ଜିନିଷ ଟିକେ ବସନ୍ତୁ ଠିକ ଅଛି। ଆମେ ଆପଣଙ୍କ ପ୍ରୋବ୍ଲେମ, ମତେ ତ 15 ମିନିଟ ବସି ପାରୁନି, ଆପଣ ମାନେ ଦିନ ଭରି ବସୁଛନ୍ତି ମାନେ ମୁଁ ଆପଣଙ୍କୁ ପ୍ରଣାମ କରୁଛି। ଜୀବନରେ ମୁଁ କୋଉଠି କାହାର ଭାଷଣ 2 ମିନିଟ ଶୁଣିନି। ମୋ ଭାଷଣ ମତେ କେତେ ଲକ୍ଷ ଭାଷଣ ଦେଲେଣି, ଜୀବନରେ କେବେ ଗୋଟିଏ ସେକେଣ୍ଡ ବି ଶୁଣିନି। ତେଣୁ ଆପଣ ମାନଙ୍କୁ ପ୍ରଣାମ କରୁଛି ଯେ ଆପଣ ମାନଙ୍କର ଧୈର୍ଯ୍ୟ ହଉଛି ବହୁତ, ତଥାପି ଟିକେ ଶୁଣନ୍ତୁ, ଅଳ୍ପ ସମୟ ଶୁଣିବା। ତେଣୁ ବର୍ତ୍ତମାନ ଆସିଲା କଣ ନା ପ୍ରଥମେ କହିଲେ ଶ୍ରୀ। ଶ୍ରୀର 2ଟା ଅର୍ଥ ଅଛି। ଗୋଟେ ଶ୍ରୀର ଅର୍ଥ ହଉଛି ସୌନ୍ଦର୍ଯ୍ୟ, ଦ୍ୱିତୀୟ ଶ୍ରୀର ହଉଛି ଲକ୍ଷ୍ମୀ। ଯେ ଆପଣଙ୍କ ଶ୍ରୀ ଯୁକ୍ତ ବୋଲି ଶ୍ରୀ ଯୁକ୍ତ, ଶ୍ରୀଯୁକ୍ତ ଯୋଡା ହେଇଛ ନା ଟ୍ୟାଗ କରିଛ, ମାନେ ତା ଭିତରେ ଆପଣଙ୍କର ଲକ୍ଷ୍ମୀ ଆସିବ, ସୌନ୍ଦର୍ଯ୍ୟ ଆସିବ, ତେଣୁ ତା ଭିତରେ ସବୁ ଯାକ ଐଶ୍ୱର୍ଯ୍ୟ ଆସିବ। ତେଣୁ ବାପା ମା ସୁନ୍ଦର ଭାବରେ କଣ କରନ୍ତି ନା ଶ୍ରୀ ବୋଲିକି ଯୋଡନ୍ତି। ସ୍ତ୍ରୀ ଲୋକମାନେ ବାହା ହେଇଗଲା ପରେ ଶ୍ରୀମତୀ ବୋଲିକରି କହୁଛନ୍ତି। ଶ୍ରୀ ଅସ୍ୟା ଅସ୍ତି ଶ୍ରୀମତୀ। ତାଙ୍କ ସୌନ୍ଦର୍ଯ୍ୟଟା ବାହାଘର ପରେ ସରିଯିବ ନା, ଏଟା କଣ ଯେ ଲମ୍ବି ଯିବ, ସେଇଥିପାଇଁ କହନ୍ତି ଶ୍ରୀମତୀ। ଶ୍ରୀଯୁକ୍ତ ପୁରୁଷ ମାନଙ୍କ ପଛରେ ଲାଗୁଛନ୍ତି, ଶ୍ରୀଟା ଯୁକ୍ତ କରାଯିବ, ସୌନ୍ଦର୍ଯ୍ୟ ଆସିବ, ଲକ୍ଷ୍ମୀ ଆସିବ। ତାର ପରବର୍ତ୍ତୀ ଅବସ୍ଥାରେ ଆପଣ ମାନେ କହୁଛନ୍ତି କଣ, ଯାହା କହୁଛନ୍ତି ଶ୍ରୀ କହିଲା ପରେ ଯଶ। ଯଶ ହଉଛି ଫେମ୍। ଯଶରୁ ଯଶସ୍ୱୀ ଭବ, ଯଶ କମାଅ, ଯାଉଛି ନେମ୍ ଆଣ୍ଡ ଫେମ୍, ଯୋଉଟା ଜିନିଷ କରୁଛନ୍ତି। ଅନ୍ୟ ଗୁଡା ଜିନିଷ ହଉଛନ୍ତି କଣ, ଯାହାକୁ ଆପଣ କହୁଛନ୍ତି କଣ ନା ଜ୍ଞାନ।
ज्ञान मान ऑलरेडी मुझे कही सारे यही जो ज्ञान बही पढ़ा ज्ञान नुह से जो दिव्य ज्ञान ताकू नहीं आप आशीर्वाद ढाड़े शेष में हूँ क्या जहाँ कहते वैराग्य विरागर भाव हूँ वैराग्य। बर्तमान कहले कौन प्रथम कथा कहली भगवान बोलिक आपको जहाँ कहते जदि आप सीरियली आप मिले आसबे प्रथम क्वालिटी हूँ डिवाइन लॉर्ड। डिवाइन लॉर्ड से ओरिजिनली जहाँ आप कहते मु भगवान लोक मत भगवान बोलते ताहा नुहे एरा भगवान अंश आपण भीतर सब अच्छी साइकिक भी तो भगवान अंश स्पार्क ऑफ द एब्सोल्यूट से अच्छी आप समस्ते भगवान माने कौन अंश ग्रहण चलते भगवान पदयुक्त किंतु भगवान बोलिक जहाँ को कहे भीतर क्वालिटी थी हूँ कौन सी हूँ डिवाइन लॉर्ड। सेकेंड कथा हूँ कौन पोजेसन ऑफ द 6 क्वालिटीज जो ऐश्वर्यर जो 6टा जिन 6टा जहाँ धरी थे आम भर टिके अच्छी ना बोलिक गोटे विराग भाव अच्छे सब जाक अच्छे किंतु 6टा जाक रखिथे। थर्ड कंडीशन हूँ कौन ब्लेस्ड फॉर्च्यूनेट। ब्लेस्ड फॉर्च्यूनेट आमे माने भाग्यवान किंतु सी होचंती भाग्यर ऊर्ध्वरे जी कौन करती निजे ब्लेसिंग करती आउ होचंती ब्लेस्ड होकर आसी जो श्री अरविंद को आप देखिए आप बर्तमान कहे कौन से करुले तो आसिक रही जेल देखिले जीवन देखिले त्रुटि खाई ये करते जो ये आसिक पहुंचले गोटाए गामुछे 6 जन जाक आसिक पहुंचले ये सब जो जिन अच्छी भगवान बोलिक मानवे केमी ब्लेस्ड एंड फॉर्च्यूनेट से शब्द गुड़ा अलग अलग अर्थ अच्छे टे बेसी भावी अच्छी घरे तार परवर्ती अवस्था कहते भितर कौन थी दरकार ना ब्लेस्ड फॉर्च्यूनेट कही सारा कहते रेवर्ड। रेवर्ड मत लोक मो घरे मो पुओ भी पचारूनी सी हूँ यूनिवर्सली रेवर्ड। माँ कहले चमत्कार भाव में कहले बोले कौन तमें पूजा करुच जगन्नाथ को सीए पूजा करुँच जेसस को आउ जड़े बुद्ध को पूजा करुच्ची कौटी कंपेयर करना जे मो ठाकुर बड़ तांको ठाकुर छोट कहीं गॉड्स आर नॉट द कमोडिटी टू बी सोल्ड। आलू पियाज नुह कि कही पारे नहीं से नई कूल बैगण मिलूँ कंटा बैगण बड़ सुंदर बैगण घोड़पुर बैगण सुंदर बैगण जो गुड़ाक आसूसी से अनुकूल आसूसी से बोधे खराब बैगण एमती कंपेयर करवानी। माँ कहले गॉड इज नॉट ए कमोडिटी टू बी सोल्ड। कौन पण्य द्रव्य नुहे बाट जाऊँगी जी कौन अधिक पैसा कम पैसा नहीं पार कारण भगवान होती सब भगवान तुम्हें क्यों चेतना आसवा आरंभ कर कौन कहते तुम सबुदिन मंदिर को जावाई कहते सबुदिन रिलिक्स जावाई कहते सबुदिन पंडिचेरी की जावा कहते पंडिचेरी जावा लोक तो हजार हजार लोक रही एटा हूँ हॉरिजॉन्टल मोशन वर्टिकल मोशन में ऊर्धरे जावाक अच्छी कौन करमिति जीव एतिक हो पारे सेटा हूँ प्रिपेरेटरी लैंड। प्रिपेरेटरी लैंड माने कौन बुझुंती तो गोटे पिला मन करंतु सिमिनई कॉलेज रे पढ़िबो सेही पिलाटा जाई जेएनयू रे पढ़िबो दुईटा भीतर पार्थक्य अछि ना नाही बुझी परछन तो सेतिके पार्थक्य किंतु जेएनयू रे जो पिला से जेमिति आईएएस कॉपी कोन होची परीक्षा देबा पे जीवो ये पिला मध्ये सेही बेला आईएएस पढ़िबो देबो जहार क्वालिटी जते अछि जो बार चेतना जो माने विवर्तित होई सेही पर जीवो। तेणु वर्तमान कोन कहबा आरंभ कले रेवर्ड वन आउ कोन करिवे जहा को कहउचंती तांकर ना थिबो लॉर्ड प्रथम रे कहि देले लॉर्ड राम कृष्ण जेसस ये सब जमी कहते सेमती जी तार उल्टा अच्छा अपोजिट अपोजिट माने बुझुं तो देवी जहाँ कहते भगवती भगवान स्त्रीलिंग रोचे भगवती भग अस्या अस्ति भगवती भग अस्य अस्ति भगवान पुरुष बार लगुच स्त्री लोक बती लगुच बुझीगला ना नाई यही सब क्वालिटी बर्तमान क्या पाखे अच्छी ना जहाँ पाखे थी से होती भगवान आउ टे आगे जा देख आउ टे कौन अच्छी चालू कौन अच्छी दी दिन अच्छा व्यस्त हवा दरकार नहीं चलवा कौन हो तेणु कौन कहते कहते जो भगवान बोलिक कहवा कौन एम्बडीज द अल्टीमेट ग्लोरी पावर डिवाइन एट्रिब्यूट्स एट्रिब्यूट्स ताको जहाँ को कहते हूँ प्रथम जिनस हूँ प्रथम जिनस कहले 6टा जिनस क्वालिटी धरब सेकेंड कह भगवान को कौन केमती कहे पाखे जो सामर्थ्य अच्छे आमर भी सामर्थ्य अच्छे कि दी जन सामर्थ्य भितर कौन हो समुद्र सब आसी नई या पोखरी या आम जो कूए पानी पीछे समुद्र या समुद्र समुद्र ये हूँ तार अंश गुड़ाक एठी आसिक आम भिन्न भिन्न रूप से देखा आरंभ करुँ कौन कह आरंभ कले एम्बडीज द अल्टीमेट ग्लोरी अल्टीमेट माने आउ किसी न अल्टीमेट ग्लोरी आम पाखे किसी ना बर्तमान ये खुशी अच्छे अध घंटा पर कौन हम मुंड बाड़े सरीगला सरीगला तुम बिन जीवन रे नीति जिए नीति मोरे सरीगला स्वप्न परी फेरी आस आउ थे सरीला काम आउ किसी ना किंतु सेठी हूँ अल्टीमेट अल्टीमेट माने कौन जानते ना चरम आउ ऊपर को जीव ना पाखे 3-4टा क्वालिटी थी प्रथम क्वालिटीटा हूँ कौन
अल्टीमेट ग्लोरी बुझिपारछन तो कहीं से भगवान मो पाखे कहीं ना ता पूर्व से आपको कही टू दी हु हैज बीन द मटेरियल एनवेलप ऑफ आवर मास्टर मुंडटा भगवान कहीं आमको देइछन सुभाष भाई कहब मुझे शुणी या करने आसबि सुभाष भाई तो दिन को 6 थर कहूँ मुझे कौन करी मुझे आसी चोरी करने ना धार देवाई श्री अरविंद कहीकि गले कहले मुझे 10% लिखिकी जाइए मैंने केते परसेंट छाड़ी जाइए 90% श्री अरविंद 90% क्या होमवर्क करके आमको देकर गले ना छाड़ी देकर पड़े खुशी लगुला पुणी आसी लिखे से 90% किए कर क्लास रे बसला बेले 10% आपन कले बसई लिखिदेक गले 90% आपको होमवर्क देगले नहीं जाके करिक काली सकाल को लेकर आसबे आपन कबे 10% तो 10 जुग पढ़ी के सारी पारे 90% कथा किए भाबे सरीला आ कोन अछि भाबंतु जो माने आगे बसी से अनेक ज्योतिर्मय सत्ता माने चिंता करी देखंतु केते जुग जीव केते जन्म जीव कौन कहले हु एम्बडी माने कौन बुझछन तो जे धरी के रखिछंती काहा को दे अल्टीमेट ग्लोरी तापर आ किछ नाही अल्टीमेट पावर तापर आ शक्ति नाही शेष आ कौन कहउछंती डिवाइन एट्रिब्यूट्स तांका भितरे अनडिवाइन बा अनडिविनिटी किछ नाही इम्प्योरिटी किछ नाही आम भितर केते अछि तांका भितर आपण कोउ लेवल को केवल निजे निजे बुझिबे फ्रॉम द कौन कहउछंती एई जो आसिक पहुंचुचंती जीए होउचंती कौन जहा को कहउचंती भग बोली कर कहउचंती स्प्लेंडर और फॉर्च्यून स्प्लेंडर और फॉर्च्यून यही भलिया वर्तमान आपणकर एपर्यंत जहा बुझेइले 4टा बजे अपा अछि टाइम ना नहीं टाइम अछि ना नहीं 4टा बजी गला ना से चलिले सरीबनी आपणकर जतले दरकार मते कहि देबे तेणु वर्तमान ये सरीबनी अनादि अनंत काल पर्यंत मते सरीबनी श्री अरविंद सावित्री महाकाव्य केते लक्ष केते हजार लाइन श्री अरविंद निज ऊपर लिखिछन आपण कल्पना करि परिबे नहीं तेणु मुझे जे आपन आगे आनिक थईदेवी ता नुहे केवल आपको कईटा लाइन कहूँ जो लाइन आपण मैंने अंतत पढ़ी ता कथा छाड़ी दिंतु आम कई लाइन चिंता करवा कहले कौन करुँच गोटे समय श्री अरविंद को प्रश्न पचरागला गोटे छोटिया कथा कही दूची तापर जदि आपनकर पेशेंस थाए ताले पाठ भीतर बसिबा ऐश्वर्य कहते अल्टीमेट ग्लोरी अल्टीमेट स्प्लेंडर एंड फॉर्च्यून आसवा गोटे श्री अरविंद को गोटे प्रश्न कहीं जड़े पचारा एटा भारी मजा लगे शुणी था तापर जब पेशेंस थी आप बसिक शुणवे नचेत ना ये बंद करदे किसी असुविधा ना आज्ञा आप जो मेरे मीत ना होते होठों पे तेरे गीत ना होते नदी जाए सागर रे मिली बापाई सागर बिरही थाए नई को चाही नदी जाए सागर रे मिलिबा पाई सागर बिरही थाए नई को चाहिए कही पाई तू मोरी पाई मो तोरी पाई नदी जाए सागर रे मिलिबा पाई कहीं जड़े श्री अरविंद को प्रश्न कले प्रश्नटी थिला एमिति जीवन सबुठारु क्रिटिकल पीरियड कौन क्रिटिकल पीरियड बुझुछन तो जीवन क्रिटिकल पीरियड कौन सबुठारु जो डेंजरस पीरियड बोली करी जहा को कहंती से पीरियड टा कौन श्री अरविंद टिके नीरव रही गले श्री अरविंद को जानिनी आपण केमती कोन पढिछंती जदि श्री अरविंद को प्रकृति रे ठीक ठाक भीतर पढितो एठी जेबी साकेत गोलक बहिकुंठ कोडी नाही सबु जानक से बही भीतर थुआ आइछि जदि ता भीतर को पसी जिवे
କୁଆଡେ କେତେବେଳେ ବଦଳି ଯିବେ ଆପଣ ଜାଣେ, କାଳେ ଯଦି ପବନର ମୋଡ ବଦଳିବ କିଏ ଜାଣେ କାହା ଗୁଡି କେମିତି କଟିବ। ତେଣୁ କହୁଛନ୍ତି କଣ ସବୁ ଦେଇ ଦେଇ ଯାଇଛନ୍ତି, କିନ୍ତୁ ଆମେ କେତେ ବାଟ ଯାଇଛୁ କେବଳ ଆମକୁ ହିଁ ଜଣା। ତେଣୁ କଣ କହିବା ଆରମ୍ଭ କଲେ, ପଚାରୁଛନ୍ତି ମୋଷ୍ଟ କ୍ରିଟିକାଲ ପିରିୟଡ, ଗୋଟେ କ୍ରୁସିକାଲ ପିରିୟଡ, ଗୋଟେ ଡିଫିକଲ୍ଟ ପିରିୟଡ କହିଲେ ଟିକେ ଡିଫାଇନ କରିବେ କି? ପ୍ରଭୁଙ୍କୁ ପଚରାଯାଉଛି। ସେଠୁ ପ୍ରଭୁ ଟିକେ ନୀରବ ହେଇଗଲେ, କାରଣ ସେ ଯେମିତି ତାଙ୍କର ପ୍ରଶ୍ନର ଉତ୍ତର ଦେବାର ମଧ୍ୟ ଶୈଳୀ ଅଲଗା ଅଲଗା। ଟିକେ ଅନେଇ ଦେଲେ, ତାକୁ ଚାହିଁଲେ, କହିଲେ ଜୀବନର କ୍ରିଟିକାଲ ପିରିୟଡ କଣ ମୋ ଠାରୁ କିଏ ଅଧିକ ଜାଣିଛି? କିଏ ସେ ଯାହାକୁ ଆପଣ ଲର୍ଡ ବୋଲିକରି କହୁଛନ୍ତି? ତାଙ୍କ ମୁଁ ସେଇଥିପାଇଁ ଡିଫାଇନ କରୁଥିଲି। ପାଠ ଏପର୍ଯ୍ୟନ୍ତ ମୁଁ ଛୁଇଁ ନାହିଁ, କେବଳ ଭଗବାନଙ୍କର କ୍ୟାରେକ୍ଟରିଷ୍ଟିକ କଣ ଆପଣଙ୍କୁ କହୁଛି। ତେଣୁ କଣ କହିବା ଆରମ୍ଭ କଲେ, କହିଲେ ଏଇ ଯୋଉ ଜିନିଷକୁ ଯଦି ମୋ ଠାରୁ କଣ ଆଉ ଡିଫିକଲ୍ଟ ପିରିୟଡ, କ୍ରିଟିକାଲ ପିରିୟଡ, କ୍ରୁସିଆଲ ପିରିୟଡ ଆଉ କିଏ ଦେଖିଛି? ସେ ଯିଏ ପ୍ରଶ୍ନ ପଚାରିଥିବ ମୁଁ ଜାଣିନି ସେ କୋଉ ଚେତନାରେ ଥିବ ଏଭଳିଆ ପ୍ରଶ୍ନର ଉତ୍ତର ଦେଇକରି, ମାନେ ଆପଣଙ୍କ ପ୍ରଶ୍ନ ଆପଣଙ୍କୁ ଫେରେଇ ଦିଆଯାଉଛି। କହିଲେ କେମିତି ସେ ଲୋକ ଧୈର୍ଯ୍ୟ ଅଛି, ବସିଛି। ଶ୍ରୀ ଅରବିନ୍ଦ ବର୍ଣ୍ଣନା କରୁଛନ୍ତି ଏଇ ହଉଛି କ୍ରିଟିକାଲ ପିରିୟଡ ଛୋଟ ପିଲାଙ୍କ ପାଇଁ। ତାପରେ ମୁଁ ଆପଣଙ୍କ ପାଇଁ 2-4 ଲାଇନ କହିବି, ଟିକେ ଶୁଣିବେ। କେମିତି କହିବି? ଯେତେବେଳେ ମୁଁ ସାବିତ୍ରୀ ବହି ଧରିକରି କୋଉ ନିରଳା ମୁହୂର୍ତ୍ତରେ ଚାଲିଯାଏ, ମୁଁ ଜାଣେ ନା ମୁଁ କୋଉଠି ଥାଏ। କେତେ କୋଟି ଥର ବି ତା ଭିତରେ ପଶିକରି ବାହାରିଛି, ତାହା ମଧ୍ୟ ତାର ଇୟତା ନାହିଁ। ତେଣୁ ମୁଁ ସେଇଥିପାଇଁ କହୁଛି, ଯଦି କେହି ଯିବାକୁ ଚାହୁଁଛ, ଦ୍ୟାଟ ଇଜ ଦ ଲାଷ୍ଟ ରିସୋର୍ଟ, ଅଲ୍ଟରନେଟିଭ କିଛି ନାହିଁ। ଆଉ ଆଜି ମୁଁ ଯୋଉ ସାବିତ୍ରୀ କଥା କହୁଛି, ତାକୁ ମୁଁ 30 ବର୍ଷର ଉର୍ଦ୍ଧ୍ୱ ପୂର୍ବରୁ ପଢିଥିଲି। 30 ବର୍ଷ ଭିତରେ ମୁଁ ଶ୍ରୀ ଅରବିନ୍ଦଙ୍କର କିଛି ଆଉ ପାଠ ପଢୁନାହିଁ। ପଣ୍ଡିଚେରୀରେ ଥିଲା ଭିତରେ ମୁଁ ଯାହା ଶ୍ରୀ ଅରବିନ୍ଦଙ୍କୁ ପଢିକି ଆସିଥିଲି, ତାପରେ ମୁଁ ପାଠ ପଢୁନାହିଁ, କିନ୍ତୁ ଦିନକୁ 18 ଘଣ୍ଟା ପଢୁଛି। ତେଣୁ ଯିବାକୁ ଚେଷ୍ଟା କରନ୍ତୁ, ସମସ୍ତେ ଯାଆନ୍ତୁ ନ ଯାଆନ୍ତୁ, ଟିକେ ପ୍ରୟାସ କରନ୍ତୁ। ଶ୍ରୀ ଅରବିନ୍ଦ କହୁଛନ୍ତି କ୍ରିଟିକାଲ ପିରିୟଡ କଣ ମୋ ଠାରୁ କିଏ ବେଶୀ ଜାଣିଛି? କହିଲେ କେମିତିକା କଥା? ମୁଁ ଆପଣଙ୍କୁ 4-6ଟା ଏକ୍ସାମ୍ପଲ ଯୋଉଟା ସମସ୍ତେ ଜାଣିଛନ୍ତି। 5 ବର୍ଷର ପିଲାଟା ମାର କୋଳରୁ ଯେତେବେଳେ ଛାଡିକିରି ଯାଇଥିବ, ଦାର୍ଜିଲିଂରେ ପଢିଥିବ, ଭାବନ୍ତୁ। ଆଜିକାଲି ଆପଣଙ୍କର ହଷ୍ଟେଲ ଅଛି, 100 ପିଲା ଅଛନ୍ତି, ସେତେବେଳର ମାନସିକତା ଭିତରକୁ ଫେରି ଯାଆନ୍ତୁ, ଆଉ ଟିକେ ଆଗକୁ ଯାଆନ୍ତୁ। ଠିକ ଅଛି, ଘରଟା ଏଠି ନହେଲା ସେଠି ତ ଅଛି। ଆଉ 2 ବର୍ଷ ପରେ ଯେତେବେଳେ ଲଣ୍ଡନକୁ ଚାଲି ଯାଇଥିବେ, ୱିଥ୍ କଣ ହଉଛି ଟପ୍ ଟାସ୍କ ନେଇକରି ଯାଇଥିବେ, ICS ହେଇକରି ଫେରିବାକୁ ଯାଉଛନ୍ତି, ପରିସ୍ଥିତି ଯାହା ଆଉ ନାହିଁ। ତାକୁ ଏମିତି ପ୍ରେମ କରିକରି ବିଦା କରିଦଉନଥିଲେ। এইଭଳି ପିଲାମାନଙ୍କୁ ଯାହାକୁ ବାପା ମା ସେଠୁ ପଠେଇଛନ୍ତି, ଏଠି ହଷ୍ଟେଲରେ ରହିଛନ୍ତି, ଯାଅ ପଢ, ଖୁସି ହୁଅ, ମସ୍ତ କର, ମସ୍ତି କର, ଚାଲ ପାଠ ପଢା, ଖୁସି ବାସିରେ ରୁହ। ନାଇଁ, ଭଗବାନ ତାକୁ ପଠା ଯାଇଛି। କଣ ପାଇଁ ପଠାଉଛି? ଡିସାଇସିଭ ଆକ୍ସନ ଡିରେକ୍ଟ ଫ୍ରମ ଦ ସୁପ୍ରିମ। ମୁଁ ଆସିନି ଆପଣଙ୍କର ମନୋରଞ୍ଜନ କରିବା ପାଇଁ, ଏ କାହାଣୀ କହିବା ପାଇଁ, କୋଉଠି ମେସେଜ କହିବା ପାଇଁ ମୁଁ ଆପଣଙ୍କୁ ଆସିନାହିଁ। ମତେ ପଠା ଯାଇଛି 2 ପଦ କହିକରି ଆସିବୁ, ଅନ୍ତତଃ ମଞ୍ଜିଟା ଲଗେଇବୁ, ଅନେକ ବର୍ଷ ପରେ ସେ ହୁଏତ ଉପରକୁ ଉଠିବ। ମୁଁ ସେଇ ଜିନିଷ କରିବାକୁ ଆସିଛି। ପ୍ରଭୁଙ୍କୁ ଯେତେବେଳେ ପଠାଗଲା ୱିଥ୍ ଏ ଡିଭାଇନ ମିଶନ, ଏଇ ଜିନିଷ କରିବାକୁ ତତେ ପଠାଗଲା, ଡିସାଇସିଭ ଆକ୍ସନ ଡିରେକ୍ଟ ଫ୍ରମ ଦ ସୁପ୍ରିମ, ଯୋଉ କାହାଣୀ ଏପର୍ଯ୍ୟନ୍ତ ଲେଖା ଯାଇନାହିଁ। ଏଟାକୁ ତ ଆପଣ ଶୁଣିଛନ୍ତି। ମା ନିଜେ ପ୍ରଭୁଙ୍କୁ କଣ କହିଲେ ଜାଣିଛନ୍ତି ନା? ରକ୍ତ ଗରମ ହେଇଯିବ। ଓ ଷ୍ଟ୍ରଙ୍ଗ ଫରେନର, ଆଇ ହାଭ ହର୍ଡ thy cry। ମୁଣ୍ଡ ଖରାପ ହେଇଯିବ। କାହିଁକି ସୁପରମାନ ଆପଣ ନ ହେବେ? ଏଇଠି ବି ହେବେ, କାହିଁକି ନ ହେବେ? ଚିନ୍ତା କରି ଦେଖନ୍ତୁ। ପ୍ରଥମେ କହିଲେ କଣ? କହିଲେ ଡିସାଇସିଭ ଆକ୍ସନ ଡାଇରେକ୍ଟ ଫ୍ରମ ଦ ସୁପ୍ରିମ। ଏଠି ଆସିକି ପହଞ୍ଚୁଛନ୍ତି, କଣ କହିଲେ? ଓ ଷ୍ଟ୍ରଙ୍ଗ ଫରେନର, ଆଇ ହାଭ ହର୍ଡ thy cry। କ୍ରାଏର ମାନେ କଣ? 2ଟା ଅର୍ଥ ଅଛି। ଗୋଟେ ହଉଛି କରୁଣ ଚିତ୍କାର, ଆଉ ଗୋଟେ ହଉଛି କଣ? କ୍ରନ୍ଦନ। ଆଇ ହାଭ ହର୍ଡ, ପ୍ରଭୁ ତ ଆଇ କହୁନଥିଲେ, ମା କହୁଛନ୍ତି ଆଇ ହାଭ ହର୍ଡ। नो सोल इज thy companion in the light। ତୁମେ ଯୋଉଠି ଆସିକରି ପହଞ୍ଚିଛ, ଆଜି ପର୍ଯ୍ୟନ୍ତ କୌଣସି ସତ୍ତା, କୌଣସି ଆତ୍ମା ଏଇ ଜାଗାରେ ଯାଇକରି ପହଞ୍ଚି ନଥିଲା। ହ୍ୱାଟ thou hast won is thine। ନେଇକରି ପଳେଇ ଯାଅ, ଖୁସି ହେଇଯାଅ, ଯାଅ ମସ୍ତି କର, ଚାଲ ଏନ୍ଜୟ କର। ତେଣୁ ଆପଣମାନଙ୍କ ଭାଷାରେ ସବୁ ଯାକ ଏଇଠି ତୁ ନେଇକରି ଚାଲିଯା। କିନ୍ତୁ ପ୍ରଭୁ କହୁଛନ୍ତି ମୁଁ ସେଥିପାଇଁ ଆସିନାହିଁ। How long shall our souls battle with the night? ଲୁହ ଖୁସି କରୁଛି ଶବ୍ଦ କହିଲା ବେଳକୁ। ଏ ଶବ୍ଦ ଏ ଜାଗା ସହିତ ଏତିକି ପରିଚିତ ବୋଲିକି ମୁଁ କହୁଛି, ନଚେତ ୟାକୁ ବି ମଧ୍ୟ କହିବାକୁ ଇଚ୍ଛା କରନ୍ତି ନାହିଁ। ପ୍ରଭୁ କହୁଛନ୍ତି
How long our souls shall battle in the night with the night? ମା ତୁ ମତେ ପଠେଇ ଦେଲୁ, ଯୋଉଠିକି ପଠେଇ ଦେଲୁ, ଯାହାକୁ ତୁ ଭରସା କରିକି ପଠେଇଲୁ, ଯୋଉ ଚୈତ୍ୟ ସତ୍ୟ ଆତ୍ମା ବୋଲିକିରି ଅଛି, ତାର ଅବସ୍ଥା କେବେ କଳ୍ପନା କରିଛୁ? How long shall our souls battle with the night? Capital N. ପଢନ୍ତୁ ପଢନ୍ତୁ ପଢନ୍ତୁ, ବୁଝିବାକୁ ଚେଷ୍ଟା କରିବା ଦରକାର ନାହିଁ, ପଢି ଚାଲନ୍ତୁ। ସେଇ ଯୋଉ ଘନ ତମିଶ୍ରା ଯୋଉ ଶକ୍ତି ଅଛି, ତାହାରି ସହିତ ଆମ ଆତ୍ମା ସବୁବେଳେ ଯାଉଛି, ଲଢେଇ କରୁଛି। ବିୟର ଡିଫିଟ୍, କେବେ ବି ସେ ଜିତି ପାରୁନାହିଁ, ସବୁବେଳେ ହାରୁଛି। କେତେ ଦିନ ଏମିତି ଚାଲିବ? ହାଉ ଲଙ୍ଗ, ହାଉ ଲଙ୍ଗ? ତାପରେ କହୁଛନ୍ତି ମା ତତେ କିଏ କେମିତି ଚିହ୍ନିଛେ ମୁଁ ଜାଣି ନାହିଁ। ଆପଣ ମାନେ ଦେଖିଛନ୍ତି ମାଙ୍କର ଭିନ୍ନ ଭିନ୍ନ ପ୍ରକାର, ମହେଶ୍ୱରୀ, ମା କାଳୀ, ମହାଲକ୍ଷ୍ମୀ, ମହାସରସ୍ୱତୀ ବୋଲିକରି କହୁଛନ୍ତି। ପ୍ରଭୁ କଣ କହିଲେ ଜାଣିଛନ୍ତି? ସେଠି ଆଇ ବୋଲିକରି ଲଗେଇଛନ୍ତି। ମୁଁ କହୁନି ଶ୍ରୀ ଅରବିନ୍ଦ ଆଇ ବୋଲି ରେୟାରଲି ଲଗାନ୍ତି। କହିଲେ I who have seen behind the cosmic mask the glory and the beauty of thy face. କଣ ଆପଣ ଦେଖୁଛନ୍ତି ମାଙ୍କୁ? ହସୁଛନ୍ତି। ବାସ୍ ସରିଗଲା। ଏଇ ହସକୁ ଦେଖି ଦେଖି ଆମେ ଜୀବନରେ ଚାଲିଛୁ। ଆର ବର୍ଷ ଏଇ ଫଟୋ ଥୁଆ ହେଇଥିଲା, ଏମିତି ହସୁଥିଲେ। ଏ ବର୍ଷ ବି ଏମିତି ଆସିକି ଏଇ ଫଟୋରେ ହସୁଛନ୍ତି। ଦେଖିଦେଇ ଆମେ ଏଟା ଖୁସି ହେଇଯାଉଛୁ। ଗୋଟା ଖୁସି ଆଉ ଗୋଟାଏ ବର୍ଷ ଭିତରେ କେତେ ପରିବର୍ତ୍ତନ ହେଇଯାଇଛି, ଚେତନା କେତେ ଅଗ୍ରଗତି କରିଛି, କେବେ ମାପିଛନ୍ତି ନା? ଏମିତି ଗୋଟେ ଖୁସି ବାସି ହବା ପାଇଁ ଆପଣ ଆସିଛନ୍ତି। ବାରଦାକୁ ମୁଁ ଆସିବି, ଢେଙ୍କାନାଳକୁ ବାରଦାବାଲା ଯିବେ। କାମାକ୍ଷାନଗରରେ ପ୍ରୋଗ୍ରାମ ହବ, ମୁଁ ସେଠିକି ଯିବି। କାମାକ୍ଷାନଗରରୁ ଲୋକ ଆସିବେ କୋଉଠିକି? ଭାପୁର ଆସିବେ। ପ୍ରିୟା ପ୍ରୀତି ତୋଷଣ, ଗୁଆ ଦିଆ ବନ୍ଧୁ, ଲାଭ କଣ ହଉଛି? କହୁଛନ୍ତି I who have seen behind the cosmic mask the glory and the beauty of thy face. ମା ଏ ଜଗତ ତତେ ଏପର୍ଯ୍ୟନ୍ତ ଚିହ୍ନି ପାରିନି ନିଲୁ ମା। I, ମୁଁ, who have seen, ଯିଏ ଦେଖିଛି, ଚିହ୍ନିଛି, behind the cosmic mask, ଏଠି ଅନେଇ ଦେଇ ସିଆର ଲେଖିଛନ୍ତି କି କାହା ଭାଷଣ ଶୁଣିକରି ନୁହଁ। କସ୍ମିକ ମାସ୍କ ମାନେ ବୁଝୁଛନ୍ତି ତ, ଜଗତ ଯୋଉ ଆପଣଙ୍କ ଆଗରେ ଯୋଉ ତୋରଣଟା ପକେଇ ଦେଇଛି, ଯୋଉ ଛାଲଟା ପକେଇ ଦେଇଛି, ଯୋଉ ମାସ୍କଟା ପକେଇ ଦେଇଛି, ସେ ମାସ୍କ କସ୍ମିକ ମାସ୍କ। ବିଭିନ୍ନ ପ୍ରକାର ମାସ୍କ ଅଛି। ପଢିବେ ପଢିବେ, ରୋମାଣ୍ଟିକ ହେବେ କେମିତି? କଣ ଏଇ ଗୀତ ବୋଲିକିରି ମାଡ ଖାଇବେ? ଏ କଣ ରୋମାଣ୍ଟିସିଜମ କହନ୍ତି? ରୋମାନ୍ସ ୱିଥ ସ୍ପିରିଟିଜମ, ସ୍ପିରିଚୁଆଲିଜମ। ସ୍ପିରିଚୁଆଲିଜମ ମାନେ କଣ? ରୋମାନ୍ସ ୱିଥ ସ୍ପିରିଟ ଇଜ ସ୍ପିରିଚୁଆଲିଜମ। ମୁଁ ଟୁକୁ ଭାଇକି ଭଲ ପାଉଛି, ଟୁକୁ ଭାଇ ମତେ ଭଲ ପାଉଛନ୍ତି, ଯୋଉଠି ହଉଛି ଆମେ କୋଳାକୋଳି ହେଇଯାଉଛୁ। ସେଇଭଳିଆ ଆପଣଙ୍କ ଭିତରେ ଅଛି ସ୍ପିରିଚୁଆଲିଜମ ମାନେ ରୋମାନ୍ସ ୱିଥ ସ୍ପିରିଟ, ରୋମାନ୍ସ ୱିଥ ସ୍ପିରିଟ ଇଜ ସ୍ପିରିଚୁଆଲିଜମ। ସେଠିକି କହିଲେ ମାଡ ଖାଇବାର ସମ୍ଭାବନା ନାହିଁ, କିନ୍ତୁ ଆପଣ ମାନଙ୍କୁ ଯଦି ମନେଇ ଦେବେ, ଭାଇ ମାନେ ପିଟି ପକେଇବେ। ବୁଝିପାରୁଛନ୍ତି ତ? ତେଣୁ କଣ କହିବା ଆରମ୍ଭ କଲେ? ବିହାଇଣ୍ଡ ଦ କସ୍ମିକ ମାସ୍କ। ସେ ମାସ୍କଟା ଅଛି, ଆପଣ ଚିହ୍ନିଲେ କେମିତି? ସେପଟେ ଟୁକୁ ଭାଇ ବସିଛି କି ସେପଟେ ଜ୍ୟୋତି ବାବା ବସିକି ପୁନିଆ ବାବା ବସିଲେ କେମିତି ଚିହ୍ନିବେ? ମାସ୍କଟା ତ ଉଠେଇବା ଦରକାର ନା। ଆରେ ମୁଁ ତ ଯାଇପାରୁନି, ସେ ମାସ୍କଟାକୁ ଛୁଇଁବେ କେମିତି? ଏତେ ଅପାକ, ଏତେ ଯୋଉଥିରେ ଇଏ ନାହିଁ, ଟ୍ରାନ୍ସପାରେନ୍ସି ନାହିଁ, ଟ୍ରାନ୍ସଲୁସେନ୍ସି ନାହିଁ। ମୁଁ ତ ଲାଇଟ୍ ବସି ପାରୁନି, ତାକୁ ଦେଖିବି କେମିତି? ଆଉ ତ ଇଏ ଜାଗାକୁ ତ କେହି ଆସିନାହାନ୍ତି। নো সোল ইজ দাই কোম্পানি নে দলা। এপর্যন্ত পৃথিবীর কৌশি লোক এপর্যন্ত কৌশি সত্তা এটাকে আসিনাহাନ୍ତି, ফার্স্ট তু আসিকি পৌঁছিলু। যে মা ମୁଁ ପଶିଗଲି ଆଉ ଦେଖିଦେଲି। କଣ ଦେଖିଲୁ? ଗ୍ଲୋରି ଆଣ୍ଡ ଦ ବିୟୁଟି ଅଫ ଦାଇ ଫେସ୍। ତୋ ଯୋଉ ମୁହଁଟା ଲୁଚି ଲୁଚି ଦେଖିଥିବ ତୁମେ ମୋର ଆନନ। କି ସୁନ୍ଦର ଗୀତ ଆପଣ ମାନେ ଶୁଣିଥିବେ। ଲୁଚି ଲୁଚି ଦେଖିଥିବ ତୁମେ ମୋର ଆନନ। ଆଉ ଯିବି ନାହିଁ। ତେଣୁ ତେଣୁ କଣ ହଉଛି? ମା କହୁଛନ୍ତି ମୁଁ ଦେଖିଦେଲି। ପ୍ରଭୁ କହୁଛନ୍ତି ମା ମୁଁ ଆସିଥିଲି ଆଉ ଦେଖିଦେଇଛି। କଣ ଦେଖିଛି? ଗ୍ଲୋରି ଆଣ୍ଡ ଦ ବିୟୁଟି ଅଫ ଦାଇ ଫେସ୍। তো হসକୁ ଦେଖିକିରି ମାয়ের ହସে কখন পারে ভুলি। আরে ମୁଁ ହସ ଦେଖିଲି, କିନ୍ତୁ ତା ଭିତରେ ଦିଟା ଜିନିଷ ଦେଖିଦେଲି, ଗ୍ଲୋରି ଆଣ୍ଡ ଦ ବିୟୁଟି। ବୁଝିପାରୁଛନ୍ତି ତ? ଦେଖିଦେଲି। ଆଉ ତୁ କଣ ଭାବୁଛୁ ମୁଁ ତତେ ଛାଡି ଦେଇକିରି ଏଠୁ ଚାଲିଯିବି? ମୁଁ ଯିବି ନାହିଁ। ସେତେବେଳେ ଚିନ୍ତା କର, ପିଲାଟା ଆସିକିରି କାନ୍ଦି ପକଉଛି, ବାପା ଲୋ ମୋ ପାଇଁ ଟିକେ ବିରିୟାନୀ ନେଇ ଆସିବୁ। ବାପାର ହୃଦୟଟା ଗଦଗଦ ହେଇଯାଉଛି। ମା କୁ ଆସିକିରି କହୁଛି ଟିକେ ମତେ ମ୍ୟାଗି ବନେଇ ଦେ, ନହେଲେ 10 ଟଙ୍କା ଦେ। ଅନାବିଳ ମାତୃତ୍ୱରେ ଉଦ୍ଦାମ ଯୋଉ ପ୍ରେମର ଯୋଉ ଅଫୁରନ୍ତ ଲୀଳା ଯେତେବେଳେ ପ୍ରକାଶିତ ହଉଛି, ଯେତେବେଳେ ବନ୍ୟା ପରି ଯେତେବେଳେ ପ୍ଲାବିତ ହେଇଯାଉଛି, ପିଲା ଦେଖୁଛି ତତେ କହିଦେଲି ତୁ ଫସିଗଲୁ। ହମନେ ବୁଲାୟା और तुम चली आई। ତ ଏତିକି ଯଦି ମୁଁ କହିଦଉଛି, ଯଦି ମତେ ମ୍ୟାଗି ମିଳିଯାଉଛି, ବିରିୟାନୀ ମିଳିଯାଉଛି, ଟଙ୍କା ମିଳିଯାଉଛି, ଯଦି ମୁଁ ଭଗବାନଙ୍କୁ ଟିକେ ପଟେଇ ଦିଅନ୍ତି କେମିତି ହୁଅନ୍ତା? ବୁଝିପାରୁଛନ୍ତି ତ?
माँ कहते प्रभु कहते मु बाबा मो पाई किछि मागिबा पाई मु आसी नाही लोक मते जोठिकी काम करने को पठेइछु अपलिफ्ट करने अपलिफ्ट माने बुझछन तो पड़ी जाइछि ताको उत्तोलित करबा पई डाकिछु सेई पृथ्वीर चित्कार करुणा क्रंदन नेइकरे मु आसीछि तार साक्षी मु भागीदार माँ कहबे ना मते देबी नहीं बोली कहबे खाली हाथ फेरई देबी ना ओ स्ट्रॉन्ग फॉरेनर आई हैव हर्ड thy cry तोर चित्कार तोर क्रंदन तोर करुण आकृति के मु सुनिछि one shall descend अवतार माने कोन बुझुचंती सेही होचंती श्री अरविंद दैट इज हिज मैजिक डिसेंड माने कोन जानछ ना अवतार माने अवतारी जे आसे सी होची अवतार बुझिले ना कहले नाही मु अवतार बोली करी कहले तू बड़ विश्वास को दृढ़ कर किंतु एठी कहले one shall descend निजे आसीबे एपर्यंत भारतीय कौन सभ्यतार स्त्री लोक अवतार नारी मानक माँ मानक अवतार कह जाए आप 10 अवतार माँ मान देखते देवी मान देखते कि धरा कराए आप 10 अवतार भितर कौन देवी ना ये कहते माँ कहते मुसबी तापर कहे आम ग्रहण करूँ ना केमी ना रामकृष्ण को आम ग्रहण कर किंतु माँ बोलिक जिनस आम ग्रहण कर यू डोंट बिलोंग टू आवर सिविलाइजेशन भारतीय नुह ते ग्रहण करिबो नै श्री अरविंद कहले तू ग्रहण न कले कोन अवतारंकर अवतारत्व रे किछि फरक पड़ी जेबो कहले केमिति का कथा मु कहूनी जा श्री अरविंद कहउचंती कोन कहिले दीटा जिंस कहिले प्रथम कथा कहिले द माइंड दैट केम अपन द अर्थ टू ब्लेस काहे के से माने आसीचंती अवतार नै करी आशीर्वाद करिबा को आसीचंती The might that came upon the earth to bless समस्त आसीले आशीर्वाद देई देई करे फेरी गले किंतु ये एमिति जननी गले नाही has stayed on earth हाज माने बुझछन तो इंग्रजी तार मीनिंग बुझछन तो रही गले रही जाइछंती कोन करिया पई रहिछंती कोन पंडितरे जाके पूजा करिया पई रहिछंती कहले नाही नाही टू सफर एंड टू एस्पायर यही होचंती अवतार टू सफर एंड टू एस्पायर कष्ट पाइबे जंत्रणा करिवे प्रेम करिवे आस्पृहा करिवे ये पृथ्वीटा केमिति कोन बदली जाऊ कोनोसी अवतार कहि नाहंती पचारिले अवतार माने कोन पाई आसीले परित्राणाय साधूनां विनाशाय च दुष्कृतं धर्म संस्थापनार्थाय संभवामि युगे युगे सुंदर भाव कहले कौन करने आसील अवतार माने ना मैं या करने आसील ना कौन अलग हो गला परिवर्तन कौन है मत कह ना कौन अभ्युत्थान अधर्मस्य जिते अधर्म गुड़ाक अभ्युत्थान हुए उठी पड़े से ना से कौन से धर्म ठार जब उत्थान होता कौन होता धर्म कहले कौन मु हिंदू तुम्हें मुसलमान से जैन ये ख्रिस्टियान यही तो ना से सुफी माड़गोल लगुच रिलीजन सैट ऑन ए ब्लड स्टेन्ड थ्रोन रक्त रंजित सिंहासन ऊपर पदासीन होइছে किए से ना धर्म धर्म काहा को कहंती ना धारयति धर्म जे धारण करे कहला कोन धर्म चेयर रो धर्म होची अपना को धारण करी के बसिची तार धर्म होची धारण करिबा पानी रो धर्म होची तृषा निवारण करिबा सूर्यंकर धर्म होची अलग उत्ताप दबा जीवन धर्म होची उत्तोलित हवा ऊपर को जीवा दिव्यता आड़ को जीवा नदीर धर्म होची गडी जीव समुद्र पाखु समुद्रर धर्म होची नदी को ग्रहण करिवो आकाश विशालता जगैबा आरंभ करिवो ये होची तांकर धर्म किंतु आमे धर्म काहा को कलु हे हिंदू से मुसलमान अभ्युत्थान पतन कहानी किए पचारुछि तार परवर्ती अवस्था को आसन बोले कोन परित्राणाय साधूनां हां एमिति कथा कोन परित्राण माने रक्षा करियो तो ना जी साधना करूची तार रक्षा पाइबारे कोन आवश्यकता अछि कोन जदि निजु जे रक्षा न कर से दुनिया को कोन प्रोटेक्शन दो विराट तत्वता भितर काम करूची मु जाउनी को समय हे गलानी तेणु मु जीवा को इच्छा करूनी तेणु कोन कहले परित्राणाय साधूनां माने कोन जानत ना विपदटा कोउठी आसीबो अजय भाई गाड़ी नहीं जाऊँ मे भी चांस अच्छी गोटे गाड़ी कौन हबार किंतु ये जो रास्ता तो से किया ही ना एक्सीडेंट हमारे चांस नहीं तो तोर एक्सीडेंट है माने तू कौड़ी जाऊँ स्पिरिचुअल पाथ रे जाऊँ ना ये ओभर ब्रिज ऊपर जाऊँ बुझी पारछन तो
ଆବଶ୍ୟକତା ନଥିଲା ତାହେଲେ ପରିତ୍ରାଣ କରିବାକୁ କାହିଁକି ତମେ ଆସିଲ? ଆଉ କଣ କହୁଛ? ବିନାଶାୟ ଚ ଦୁଷ୍କୃତମ୍। ବିନାଶ ମାନେ ବିସ୍ତୃତ ଭାବରେ ନାଶ କରିଦେବାକୁ କୁହନ୍ତି ବିନାଶ। କାହାକୁ? ଦୁଷ୍କୃତମ୍। ଦୁଷ୍କୃତ ମାନେ କଣ? ଦୁଷ୍କୃତ ଦୁଷ୍କୃତ। ପିଲାମାନେ ସଂସ୍କୃତ ଯିଏ ପଢିବ ବଢିଆ ବୁଝିବ ତାକୁ। କୃ ଧାତୁରେ ତ ପ୍ରତ୍ୟୟ ହେଲେ କୃତ ହୁଏ। କରତି କୃତ କୁର୍ବାନ୍ତି ଯଦି ପାଠ ପଢିଥିବ ଯଦି ତାକୁ ଭଲ ଭାବରେ ଜାଣିଥିବ। କୃ ଧାତୁରେ ତଟା ହଉଛି ଅଦ୍ୱିତୀୟ ମାନେ ଅତୀତ କାଳରେ ୟୁଜ ହୁଏ ତ ପ୍ରତ୍ୟୟ। ତେଣୁ କହୁଛନ୍ତି କୃତ ଦୁ ମାନେ ଖରାପ କାମ କରୁଥିବ ଯେ ସେ ହଉଛି ଦୁଷ୍କୃତ। କହିଲା ଗୋଟେ ଲୋକ ଖରାପ କାମ କଲା କାହିଁକି ତାପରେ ତୁ ତ ବଞ୍ଚେଇବାକୁ ଆସିବୁ ସେଟା ଅଲଗା କଥା। ସେ କଲା କାହିଁକି ଆଗେ ମତେ କହ, ସେ ମୂଳଟାକୁ ଯା ଅଗଟାକୁ ପରେ ଯିବୁ। କହିଲେ ଏମିତିକା କେମିତିକା କଥା ନା ଭୁଲ। କହିଲା ମଣିଷଟା ସୁକୃତ କେତେବେଳେ? ଦୁଷ୍କୃତର ଅପୋଜିଟଟା ମାନେ କଣ? ଦୁଟାର ସୁ ଆଉ କଣ ଅଛି? କହିଲା କେମିତି ନା ମଣିଷଟା ସୁକୃତ ହରେଇବା କଥା, ସେ ଦୁଷ୍କୃତ କରୁଛି କାହିଁକି? ଶ୍ରୀ ଅରବିନ୍ଦ ଗୋଟେ ମେସେଜ ଦଉଛନ୍ତି। କହିଲେ କଣ କଣ କହିଲେ? ବଡ ସୁନ୍ଦର ଭାବରେ କହିଲେ, ଇଟ୍ ଇଜ ନଟ୍ ଗଡ ହୁ ମେଡ୍ ମ୍ୟାନ୍ ୱିକେଡ। ଭଗବାନ କାହାକୁ ଦୁଷ୍ଟ ଦୁରାଚାରୀ କରିନାହାନ୍ତି। ଲୋକ ଗୁଡା ଦୁଷ୍ଟ ଦୁରାଚାରୀ ହେଇଗଲେ କେମିତି? ଏପଟରେ କହୁଛି ମତେ ନୋବେଲ ପ୍ରାଇଜ ଦିଅ ଶାନ୍ତି ପାଇଁ, ସେପଟରେ ଯାଇକିରି ବମ୍ ପକଉଛି ଇରାନ ଉପରେ। B2 ମାନେ ବମ୍ବର ଯାଇକିରି ଆରମ୍ଭ କରୁଛି। ଏପଟରେ କଣ କହୁଛି ଭେନେଜୁଏଲାର ସ୍ୱାମୀ ସ୍ତ୍ରୀ ଦିଟା ଗୋଟେ ଇଲେକ୍ଟେଡ ପ୍ରେସିଡେଣ୍ଟ ଶୋଇଛନ୍ତି, ତାକୁ ଯାଇକିରି ଉଠେଇକିରି ନେଇ ପଳେଇ ଆସିଲାଣି। ତାପରେ ଗ୍ରୀନଲ୍ୟାଣ୍ଡ କହୁଛି କଣ ନା ମୁଁ ଯାଇକି ତାକୁ ଆକ୍ରମଣ କରିଦେବି, ବୋଧେ 51ତମ କଣ୍ଟ୍ରି ସିଏ, କାନାଡା ମୋର 52ତମ କଣ୍ଟ୍ରି ହବ, ଇଣ୍ଡିଆ ବୋଧେ 53 ନମ୍ବରରେ ଅଛି, ମୁଁ ଆସିବି ଇଣ୍ଡିଆରେ ବାକି ମାଡ଼ି ଆସିକିରି। ଆରେ ଇଏ କି କଥା? ତାହେଲେ ଦୁଷ୍କୃତ ହେଲେ ତତେ ତ ସେଇ ଲୋକ ତତେ ଭୋଟ ଦେଇଥିଲେ, ଇଣ୍ଡିଆରେ ବି ଭୋଟ ଦେଇଥିଲେ ନା। ତାହେଲେ ଦୁଷ୍କୃତ କୋଉଠୁ ଆସିଲେ? ଶ୍ରୀ ଅରବିନ୍ଦ ତାକୁ ବର୍ଣ୍ଣନା କରୁଛନ୍ତି। ଇଟ୍ ଇଜ ନଟ୍ ଗଡ ହୁ ମେଡ୍ ମ୍ୟାନ୍ ୱିକେଡ। ମଣିଷକୁ ଭଗବାନ କୌଣସି ମଣିଷକୁ ଦୁଷ୍ଟ ଦୁରାଚାରୀ କରିନାହାନ୍ତି। ହେଲେ କେମିତି? ଇଟ୍ ଇଜ ମ୍ୟାନ୍ who made himself wicked by turning away from God. ସୂର୍ଯ୍ୟ ଯେତେବେଳେ ମୁଣ୍ଡ ଉପରେ ଥିବେ ସେତେବେଳେ ଛାୟା ନଥିବ, ଥାଏ ନା ନଥିବ, କିନ୍ତୁ ପାଦ ତଳେ କଣ ଥିବ? ବୁଝ ଭଗବାନ ମୁଣ୍ଡଟା କାହିଁକି ଦେଇଛନ୍ତି? ଭଗବାନ ମୁଣ୍ଡକୁ କାହିଁକି ଦେଇଛନ୍ତି? ଗୋଟେ ଲୋକ ନୋବେଲ ପ୍ରାଇଜ ପାଉଛି କଣ ସେମାନେ ଆପଣଙ୍କୁ ବେଶୀ ଜ୍ଞାନୀ? କଣ ଗୋଟେ କରିଦେଇକି ନୋବେଲ ପ୍ରାଇଜ ପାଇଯାଇଛି। ତେଣୁ ଆପଣ ତାଠୁ ଅନେକ କିଛି ଜାଣିଛନ୍ତି, କିନ୍ତୁ ପ୍ରୋବ୍ଲେମ ହଉଛି ମୁଣ୍ଡଟାକୁ ୟୁଟିଲାଇଜ କରୁଛନ୍ତି। ତେଣୁ କହନ୍ତି ନା ବ୍ରେନଲେସ୍ ମୁଣ୍ଡାବସ୍ଥା। କାହିଁକି ଭଗବାନ ଦେଇଛନ୍ତି ଆମକୁ? ୟୁଟିଲାଇଜ କରିବାକୁ ପଡିବ, କରିବେ। ସିଏ କାହିଁକି ନୋବେଲ ପ୍ରାଇଜ ପାଇବ, ଆପଣ କାହିଁକି ନୋବେଲ ନ ପାଇବେ? ମୁଁ ଜାଣିପାରେନି ଆର କଣ ଭୁଲ ଅଛି, ମୁଁ ଜାଣିପାରେନି। ତାକୁ କଣ ଆପଣ ସରେଣ୍ଡର କରିଦେଇକି ବସି ଯାଇଛନ୍ତି। ଯେତେବେଳେ ମୁଣ୍ଡ ଉପରେ ସୂର୍ଯ୍ୟ ଥିବେ, ଛାଇ ଥିବ ଯେ କୋଉଠି ଥିବ? ପାଦ ତଳେ ଟିକେ ଥିବ। ବୁଝିପାରିଲେ ନା ନାଇଁ? ଜନ୍ମ ହେଲା ପିଲା ଯେତେବେଳେ ତା ପାଖରେ କଣ ଥାଏ? ଗୋଟେ ଡାର୍କ ବାଇଷ୍ଟାଣ୍ଡର ହେଇକି ମୃତ୍ୟୁ ଉଠି ଆଇଥାଏ। ଆଗକୁ ଯେତେବେଳେ ଯିବ ଭଲ ଗୁଣ କମିଯିବ, ମୃତ୍ୟୁ ତାକୁ ସେମାନେ କଣ ଛାୟା ଛାଡିକି ଯିବ। ତେଣୁ ବର୍ତ୍ତମାନ କଣ କହିଲେ? ଯେତେବେଳେ ସୂର୍ଯ୍ୟ ଠାରୁ ଆପଣ ଦୂରେଇ ଯାଆନ୍ତୁ ବା ଆପଣଙ୍କ ଠାରୁ ସୂର୍ଯ୍ୟ ଦୂରେଇ ଯାଆନ୍ତୁ, ବିରାଟ ଛାୟା ତିଆରି ହବ। ବୁଝିଲେ ନା ନାଇଁ? ତେଣୁ ଭଗବାନଙ୍କ ପାଖରେ ଯେତେବେଳେ ଥିବେ ସେତେବେଳେ ଦୁଷ୍ଟ ଦୁରାଚାରୀ ହେଇନଥିବେ। ଯେତେବେଳେ ଭଗବାନଙ୍କ ଠାରୁ ଟିକେ ଦୂରେଇ ଯିବେ, ଛାୟା ବଢିବା ଆରମ୍ଭ କରିବ। ବୁଝିଲା ନା ନାଇଁ? ତେଣୁ କହିଲେ କଣ? ବିନାଶାୟ ଚ ଦୁଷ୍କୃତମ୍। ଆରେ ଦୁଷ୍କୃତ ସିନା ତିଆରି ହେଲେ ତାକୁ ବିନାଶ କରିବା ଦରକାର ହବ। ଯଦି ମୂଳରୁ ଯଦି ନଥିବେ, ନା ରହେକି ବାଁସ ନା ବାଜେକି ବାଁଶୁରୀ, ଯଦି ସବୁ ଯାକ ଯଦି ସୁକୃତ କରିଗଲେ, ତାହେଲେ ତୁମର ଆସିବାର ଆବଶ୍ୟକତା କଣ ଅଛି? ଆଉ କଣ କରିବ? ପରିତ୍ରାଣାୟ ସାଧୂନାଂ ବିନାଶାୟ ଚ ଦୁଷ୍କୃତମ୍ ଧର୍ମ ସଂସ୍ଥାପନାର୍ଥାୟ ସମ୍ଭବାମି ଯୁଗେ ଯୁଗେ। ସମ୍ଭବ ବି ଠିକ ଅଛି, ତମେ ଆସୁଛ, ତମ ବାଟରେ ଆସିବେ, ତମ ପୃଥିବୀ କିଏ କାମନା କରୁଛି? କିନ୍ତୁ କଣ କହୁଛନ୍ତି? ଯୋଉଟା କହିଲେ କଣ ହଉଛି ନା ଧର୍ମ ସଂସ୍ଥାପନାର୍ଥାୟ। କୋଉ ଧର୍ମ ସଂସ୍ଥାପନ କରିକିରି ଗଲ? ସମସ୍ତେ ତ ମାଡଗୋଳ ଲାଗୁଛନ୍ତି ବର୍ତ୍ତମାନ। ମୁସଲିମ ୱାର୍ଲଡ, ଖ୍ରୀଷ୍ଟିଆନ ୱାର୍ଲଡ ଭିତରେ ବର୍ତ୍ତମାନ ପ୍ରୋଟେଷ୍ଟାଣ୍ଟ କ୍ୟାଥୋଲିକ ଭିତରେ ମାଡଗୋଳ, ସେଠି ସିଆସୁନି ଭିତରେ ମାଡଗୋଳ। ତାହେଲେ ତମେ କଣ କରିକିରି ସଂସ୍ଥାପନ କରିକିରି ଗଲ? ଶ୍ରୀ ଅରବିନ୍ଦ କଣ କହିଲେ? ତାଙ୍କର ଅବତାର ହୁଡ ଭିତରେ ଗୋଟେ ସୁନ୍ଦର କଥା କହିଲେ, ବଡ ସୁନ୍ଦର କଥା କହିଲେ। କହିଲେ ଅବତାର ମାନଙ୍କର ଲକ୍ଷ୍ୟ ହଉଛି ଏଇଆ, ଉଦ୍ଦେଶ୍ୟ ହଉଛି ଏଇଆ। ନା କଣ ତାଙ୍କର ଉଦ୍ଦେଶ୍ୟ? ନା ସେମାନେ ପ୍ରଥମେ ସାଧନା କରିବେ। ସାଧନା ମାନେ ସ୍ପିରିଚୁଆଲ ପ୍ରାକ୍ଟିସରୁ ଆରମ୍ଭ ହବ। ଆମେ ଯୋଉଠୁ ଅ ପଢୁଛୁ, ସେମାନେ କୋଉଠୁ ଯିବେ? ନା PhD ପାଖରୁ ତାଙ୍କର ସେପଟକୁ ଆଗକୁ ଯିବେ, ଡିଲିଟ ପାଖରୁ ଆଗକୁ ଯିବେ, DSC ପାଖରୁ ଆଗକୁ ଯିବେ। କଣ କରିବେ? ନା ସେମାନେ କଣ କରିବେ? ନା ପ୍ରଥମେ ସାଧନା କରିବେ। ସାଧନା ମାନେ ସ୍ପିରିଚୁଆଲ ପ୍ରାକ୍ଟିସ, ମନେ ରଖିଥାନ୍ତୁ। ଧଳା ପିନ୍ଧିକି ବୁଲିଲେ ସାଧନା କୋଉଠି ହୁଏ ନାହିଁ। ତେଣୁ ସେକୁ ଯିବାକୁ ପଡିବ। ତାପରେ କଣ କରିବେ? ସେଥିରୁ ଯୋଉ ଲବ୍ଧ ଜ୍ଞାନ, ମନେ ରଖିଥାନ୍ତୁ, ମୁଁ ସାଧନା କଲେ ଯେ ମିଳିବ ବୋଲି କିଛି ଗ୍ୟାରେଣ୍ଟି ନାହିଁ। କୋଉ ଜନ୍ମ ମିଳିବ ମୁଁ କହିବାର ନାହିଁ, କିନ୍ତୁ ଶ୍ରୀ ଅରବିନ୍ଦ କନଫିଡେଣ୍ଟ, ସେ ଆସିଛନ୍ତି ସେଇଥିପାଇଁ। ସାଧନା ଲବ୍ଧ ଜ୍ଞାନକୁ ଜଗତର କଲ୍ୟାଣ ପାଇଁ ବାଣ୍ଟି ଦେଇକି ଯିବେ, ବାପଦାନ ବୋଲିକିରି କରିବେ ନାହିଁ। ବୁଝିଲା ନା ନାଇଁ? ତେଣୁ ଇଏ ହଉଛି କଣ ନା ତାଙ୍କର। ଫେରି ଆସନ୍ତୁ, ସମୟ ହେଇଗଲାଣି, ମୁଁ ଅଲରେଡି ଭାଇଙ୍କର ସମୟରୁ ଅନେକ ନେଇଗଲେଣି। ତେଣୁ କହୁଛନ୍ତି କ୍ରୁସିଆଲ ପିରିୟଡ, କ୍ରିଟିକାଲ ପିରିୟଡ ଯୋଉ କହୁଛନ୍ତି, ଯେତେବେଳେ ଭଗବାନଙ୍କ ଠାରୁ ମିଶନ ନେଇକରି ଆସିଛନ୍ତି, ଯୋଉ ସେକେଣ୍ଡ ମିଶନ କଥା କହୁଥିଲି, ତାଙ୍କୁ ଦିଆଯାଇଛି ଏଇଭଳିଆ ଗୋଟେ ପୃଥିବୀକୁ ବଦଳେଇବା ପାଇଁ, ଯୋଉଥିରେ କି ପୃଥିବୀରେ ଲୋକ ବଦଳିବାକୁ ଇଚ୍ଛା କରୁନାହାନ୍ତି। ସିଏ ମିଶନ ନେଇକରି ଆସିଛନ୍ତି। ତାର ପରବର୍ତ୍ତୀ ଅବସ୍ଥାକୁ ଯାଆନ୍ତୁ। କୋଉଠି ଥିଲା?
ना जितेबाला से चलीगले लंडन को बापा होती किए से ना डाक्तर फिजिकाल डाक्तर बाप क्या अवतार मान पाखे बाप स्त्री पिला घर द्वार संसार एଗୁଡ଼ା किसी प्रযোज्य हुए जोटा लगे केवल आम मन को बुझाई रखीचु तेणु कौन कले से गोटे डाक्तर पैसा जे मनी फ्लोटा जो बंद हो गला तांकरी जो प्रैक्टिस अच्छी जो किसी परिमाण से जो पाऊे स्टाइपेंड आड़ स्कॉलरशिप पाऊे तार भितर चिंता करी देखंतु पटे माने चा कपे रुटी खंडे डाक्तर रो संतान आपण कोन बदली जाई पारि न थांता ना बदली ही करथांता जतबेले तांकर डिसेंबर 5 कथा मने पडु कहले त केही जण जे तो पचारुचंती आपण कोन कोन आपण डेस्टिनी के बदलाई दे पारिबे ना पारिबी से शक्ति को डाकी पारंते ना डाकीबी नहीं ना आपण निज ऊपर अप्लाई करिबे ना नहीं कारण कौन ना इनएक्सप्लिकेबल बुझे हम ना तार सफ्टवेयर रीजन बुझे हम ना कहीं ना गोटे साधारण भाव में कही ना जदि भगवान मरवा पूर्व जब मन करूँ भगवान मृत्यु ये सब जिन ना वो जब अपसारण पूर्व जदि जदि कहते कौन जदि भगवान निजर से जो शक्ति को टाणी आणिक जदि निजर मृत्युटा को जदि किसी दिन टाली दे पारे मुझे कहीं मरबी से कहले इनएक्सप्लिकेबल बुझे हम ना तेणु कौन करुँच से कहते कौन भगवान निजर कौन ये जो अवस्था से कौन चा रुटी बदल से कौन आउ कि खाई पारि न था अरे या मुझे आउ टे खाई आराम कर जीवी पृथ्वी सारार चेतना कुआड़ को जीव से कौन भावी मत भगवान कह पृथ्वीर लोक जो भोग पाते खाइबा पाऊना से मुझे बसिक लंडन में बस आईएएस करुँच आईसीएस पाई कल्पना कर अनेक कहानी मुझे साड़ी को जीवी ना क्रुशियल पीरियड माने इतनी सुंदर डेफिनेशन अच्छी गोटे के क्लास ना जो क्रिटिकल पीरियड जो क्वेश्चन गोटे क्लास के ना एनीवे तार परवर्ती अवस्था मुझे सारे बर्तमान सारीदेवी कारण मुझे टपिक आरंभ ही करना जो श्री अरविंद जो रियल जिनस से प्रभु किए से कहीं भगवान हेले कौन पाई ये हूँ मुझे ये करुच्ची गोटे समय आप चिंता कर देखु जो प्रभु किए बोलिक पचारे प्रभु किए से जन्म होते से पढ़ले पास करके एकदम विराट विराट भाषण आरंभ करदे श्री अरविंद जन्म भितर खाली गोटे जिन लिखी बहुत जिन लिखी गोटे लाइन मुझे किए से बोलिक कहते किए भगवान श्री अरविंद किए कहते आप सब पढ़ी बापा ना सब कुआड़ कुआड़ सब माड़ी चली मुझे जानी भगवान कौटी जन्म नि मानिफेस्ट करती एनीवे आम जमी जहाँ चेतना जी बाट पर्यटन जाइए कहवा कौन स्ट्रेट श्री अरविंद कहते ए कॉलोनिस्ट फ्रॉम इमोर्टालिटी कौन तुमको बायोग्राफी लिखा आसिक पहुंची कॉलोनिस्ट फ्रॉम इमोर्टालिटी इमोर्टालिटी कहले कौन हम ना 50 वर्ष बंची लोकटा जब आउ 10-20 वर्ष ठेली पेली होकर बंचीगला ताहले आमे जानिबा कौन ना बोधुए अमर किंतु श्री अरविंद कहवा चेष्टा कले कहले कौन कॉलोनिस्ट फ्रॉम इमोर्टालिटी केबे कल्पना करि परिबे केबे कल्पना करि परिबे प्रभु को एठु तापर पचारिबे प्रभु तू जदि कॉलोनिस्ट है आपण मान भाषा कहे भूल शब्द यूज कली ताले पृथ्वीटा को कौन चाहिए उद्धार कर पारि ना उद्धार करने को तो आसी किंतु उद्धार पाइबा पे किए वो पाखक आस माँ गोटे इनडायरेक्ट वॉइस कहूँ गोटे तार डायरेक्ट वॉइस थिला शुणी कौन मेन कंट्रीज कंटिन्यूअस चॉइस इज इंपरेटिव टू थेरापीज दीटा रास्ता आपन पाखे अच्छी गोटे सर्वोत्तम सत्य किंबा प्रसाद माँ आपन को कहले गोटे जिनस कहले आई शैल सेव अर्थ इफ अर्थ कंसेंट्स टू बी सेव्ड मु केवल ये ढेंकानाल लोक को नुहे कथा कहूना कि भारत लोक ओडिशा फास्ट ताकू कहू चाहूना आई शैल सेव अर्थ पृथ्वीर बर्तमान पृथ्वीर अवस्था कौन है ना अनसेव ये पृथ्वीटा को मु सेव कर दे पारि पृथ्वी अशीघ्र किसी आशा करू ना कि ना छोटिया जिनस कनसेंट माने कौन कर वर्ल्ड इज प्रिपेयरिंग फॉर ए बिग चेंज विल यू हेल्प जो कहले ना हेल्प माने गोटे बहुत जिन आसी खाली कनसेंट दियो कनसेंट माने कौन बुझे तो हाँ हाँ टाइम कह ना नहीं आउ भी दे पार ना कहीं जड़े साहस करके पचारि कहीं पचार ना सावित्री शब्द कहीं पचारि ना कहले जदि मु हाँ मारी दिए मारी भी तो नहीं
যাবজ্জୀবে ସୁଖମ ଯିବେ କଥା ଗୌତମ ଦେବେ ଆରାମରେ ଖାଇ ପିଇକିରି ଅଛି ମୁଁ କାହିଁକି ସେ ଟେନସନ ଭିତରକୁ ଯିବି ପିଲାମାନେ ଯଦି କହିବେ ମୋର ଷ୍ଟଡି ମୋର କନଫ୍ୟୁଜନ ଲେସ୍ ଷ୍ଟଡି ଲେସ୍ କନଫ୍ୟୁଜନ ନୋ ଷ୍ଟଡି ନୋ କନଫ୍ୟୁଜନ ଯେତେ ପଢିବି ସେତେ ମୋର ପ୍ରୋବ୍ଲେମ ବାହାରୁଥିବ ଯେତେ କମ ପଢୁଥିବି ସେତେ କମ ବାହାରୁଥିବ ମୂଳରୁ ନ ପଢିଲେ କାଦୁଅକୁ ପଶିବି କାହିଁକି ଗୋଡ ଧୋଇବି କାହିଁକି ଭାଇ ପ୍ରୋବ୍ଲେମ ତା ବାଟରେ ଥାଉ ମୁଁ ମୋ ବାଟରେ ଅଛି ବୁଝିପାରୁଛ ନା କିନ୍ତୁ କେହି ଜଣେ ହୁଏତ ଆପଣ ମାନଙ୍କ ଭଳି ଦିବ୍ୟ ସତ୍ତା ଆସିକରି ପହଞ୍ଚିବ ଊର୍ଦ୍ଧ୍ୱଗତ ଚେତନାକୁ ଆସିକରି ପହଞ୍ଚିଥିବ ସେ ପ୍ରଭୁଙ୍କୁ ପଚାରିଥିବ ଯେ ଯଦି କନସେଣ୍ଟଟା ଦେଇଦେଲି ବୁଝିପାରୁଛନ୍ତି ନା କନସେଣ୍ଟ ମାନେ ବୁଝୁଛନ୍ତି ତ କନସେଣ୍ଟଟା ଦେଇଦେଲେ ଏ ପୃଥିବୀର ପରିବର୍ତ୍ତନ କଣ ହବ ନା ତିନିଟା ପରିବର୍ତ୍ତନ ହବ ଯୋଉଥିପାଇଁ ଆପଣ ଜନ୍ମ ଜନ୍ମ ଯୁଗ ଯୁଗ ଧରିକରି ପ୍ରତିଟି ମୁହୂର୍ତ୍ତରେ ସାଧନା କରୁଛନ୍ତି ଅଟୋମେଟିକାଲି ହେଇଯିବ ନବା ପାଇଁ ଚାହୁଁଛ କି ସେଟା କଣଟା ବୋଲି ଜାଣେ ତାପରେ ନେବି କି ନାହିଁ ପର କଥା ବୁଝିପାରୁଛନ୍ତି ତ ବୁଝିପାରୁଛନ୍ତି ନା ମାର୍କେଟର ଜିନିଷ ଥୁଆ ହେଇଛି ମୋର କିଣିବାର ଇଚ୍ଛା ନାହିଁ ଖାଲି କାହିଁକି ବୁଲୁଛି ଯାଇ ଗୋଟେ ରେଟଟା ପଚାରି ଦେବାର ପ୍ରୋବ୍ଲେମଟା କଣ ତେଣୁ ଠିକ ଅଛି ମୋର ତ କିଣିବାରେ ନାହିଁ ଯାଉଛି ଟିକେ ପଚାରି ଦିଏ କଣ ହବ ତା ପଚାରିଲେ ମା ଠିକ ଅଛି ମୁଁ ହଁଟା ମାରିଦେଲି ବୁଝିପାରୁଛନ୍ତି କଣଟା ହବ ଟିକେ ମତେ କହନି ମା କହିଲେ ତିନିଟା ପରିବର୍ତ୍ତନ ହବ ତିନିଟା ପରିବର୍ତ୍ତନ ହବ କଣ ପ୍ରଥମ କଥା କହିଛନ୍ତି then mind shall at last bear କହୁଛନ୍ତି କଣ ହଉଛି admit the sovereignty of truth ମାଇଣ୍ଡ ଶ୍ରୀ ଅରବିନ୍ଦ 100 ପ୍ରକାର ମନର ବୁଝେଇଛନ୍ତି ସୁପର ମାଇଣ୍ଡ ହଉଛି ତା ଭିତରେ ଗୋଟାଏ ହ୍ୟୁମାନ ମାଇଣ୍ଡ ହଉଛି ଗୋଟାଏ ଶ୍ରୀ ଅରବିନ୍ଦ 100 ରୁ ଉର୍ଦ୍ଧ୍ୱ ପ୍ରକାର ମନ କଥା କହିଛନ୍ତି କହୁଛନ୍ତି ମାଇଣ୍ଡ shall at last କଣ ହବ admit the sovereignty of truth ସର୍ବୋତ୍ତମ ସତ୍ୟର ସାର୍ବଭୌମତ୍ୱକୁ ସମ୍ପ୍ରଭୁତାକୁ ମାନି ନବ ମଣିଷ ବର୍ତ୍ତମାନ ମାନୁନାହିଁ ଭଗବାନ କହିଲେ ଶ୍ରୀ ଅରବିନ୍ଦ କେତେ ଜଣ ଆପଣମାନଙ୍କ ଭଳି କେହି ଜଣ ହୁଏତ ମାନିବେ କେହି ମାନିବେ ନାହିଁ ମାଇଣ୍ଡ shall at last admit the sovereignty of truth ତାପରେ କହୁଛନ୍ତି ମାଇଣ୍ଡ ପରେ କଣ ଆସିବ ମାଇଣ୍ଡ ପରେ କଣ ଅଛି ଶରୀରଟା body shall bear the immense descent of God ପ୍ରବଳ ବେଗରେ ନଦୀ କଣ ହଉଛି ଭଗବାନ ଓହ୍ଲାଇ ଆସିବେ କାହା ଭିତରକୁ ଓହ୍ଲାଇ ଆସିବେ ନା ଏଇ ଶରୀର ଭିତରକୁ ଦିବ୍ୟ ହବ ବିରାଟ ତତ୍ତ୍ୱ ସେଥିପାଇଁ କହିଲେ ଦିବ୍ୟ ପ୍ରେମ ଦରକାର ନା ହଁ ଦରକାର ନେଇକିରି କରିବୁ କଣ ନେଇକିରି ଦେଇଦେଲେ ବି କୋଉ ନେଇପାରିବୁ ଉଠେଇ ପାରିବୁ ନାହିଁ କହିଲେ କେମିତି କଣ ନେବି ନା ଦିବ୍ୟ ପ୍ରେମ ବ୍ୟତୀତ ଅନ୍ୟ କିଛି ସୃଷ୍ଟି ତ ହବ ନାହିଁ ଆନନ୍ଦ ତ ଆସିବନି ଜୀବନ ତ ବଦଳେଇବନି ତାହେଲେ ମୁଁ କେମିତି କଣ କାଲି ନବା ଦରକାର ନା ହଁ ଦରକାର ନା କେମିତି ସ୍ୱର୍ଗ ଗଙ୍ଗା ବେଳକୁ ଯେତେବେଳେ ମଝିରେ ଆସିଲେ କିଏ ସେ ମହାଦେବ ଆସିଲେ ସୁପ୍ରାମେଣ୍ଟାଲ ଫୋର୍ସ ଡିସେଣ୍ଡ କଲା ବେଳକୁ ପ୍ରଭୁ ଯେମିତି ଡାଇରେକ୍ଟ ୱିଲ୍ ତାକୁ ଗ୍ରହଣ କରିକି ଗଲେ ଠିକ ସେଇ ଭଳିଆ କଣ କରିବ ନା ଆପଣ ଆସିକିରି ପହଞ୍ଚିବେ ଦିବ୍ୟ ହବା ପାଇଁ ଚାହୁଁଛନ୍ତି ତ ନା ହଁ ଏ ଶରୀରଟା ଟିକେ ପ୍ରସ୍ତୁତ କରନ୍ତୁ ବେଶଟା ତ ପ୍ରସ୍ତୁତ ବଡି shall bear the immense descent of God ଆପଣ କହିଦଉଛନ୍ତି ଜୀବନଟା ଦିବ୍ୟ ଜୀବନ ହବ କେମିତି କଣ ହବ କି ତାର କ୍ରାଇଟେରିଆ ଅଛି ନା ଖାଲି ଏମିତି ଅଟୋମେଟିକ କହିଦେଲେ ହେଇଯିବ ମା କହିଛନ୍ତି ଏଇଆ କରିବ ଏମିତି କଣ ସବୁ ଲେଖା ହେଇଛି ତାର ଠିକ ଅଛି ଗୋଟେ ମେସେଜ ଦେଇଦେଇଛନ୍ତି ଆପଣ ପଢିଦେଲେ ତାର ସିଷ୍ଟମ ଅଛି ନା ନାହିଁ ସିଷ୍ଟମ ଅଛି ନା ନାହିଁ କହିଲେ କଣ ହବ ଦିବ୍ୟ ମୁହୂର୍ତ୍ତ ବୋଲିକରି କହୁଛନ୍ତି ଦିବ୍ୟ ମୁହୂର୍ତ୍ତରେ କଣ ହବ ଭଗବାନ ଆସିବେ ତାପରେ କଣ ହବ ସେକେଣ୍ଡ ହଉଛି କଣ ଦ ମାଇଟି ମଦର shall take birth in time ମାନେ ଠିକ ସମୟରେ ଇନ୍ ଟାଇମ ମାନେ କାଳ ଭିତରେ ସବୁଠାରୁ ଶକ୍ତିଶାଳୀ ଜନନୀ ସିଏ ଆସିବେ ଖାଲି କଣ ସେ ଉପରେ ତ ସେ ଦି ଜଣ ଥିଲେ ଏଠି ଆସିକରି ପହଞ୍ଚିଲେ କଣ ଲାଭ ହବ ଗଡ ବି ବର୍ନ ଇନଟୁ ଦ ହ୍ୟୁମାନ କ୍ଲେ ମାନେ ବୁଝୁଛନ୍ତି ତ ଏଇ ଯୋଉ ଶରୀର ଆରି ଭିତରେ ଦେବତା ମାନେ ଜନ୍ମ ନେବେ କୋଉ ଶରୀର ସମସ୍ତଙ୍କ ଭିତରେ କହିଲେ ନାଇଁ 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 ଏଇଠି ଯୋଉ କେତେ ଜଣ ବସିଛନ୍ତି ତାଙ୍କର ଭିତରେ ହବ ସେମାନଙ୍କ ଭିତରେ ହବ ନାହିଁ God be born into the human clay in the forms made ready by our human lives ଯାହାକୁ ତପସ୍ୟା ସାଧନା କରିକରି ଯାହାକୁ ତିଆରି କରିଛ ତାରି ଭିତରେ ସାମର୍ଥ୍ୟ ଥିବ ସେଇ ଶରୀର ଭିତରକୁ ଦେବାବତରଣ ହବ ସିଏ ମାନେ ଦେବତା ହେବେ ଅନ୍ୟମାନେ ହେବେ ଏଠି କହିଲେ ବଡି shall bear the କଣ ହଉଛନ୍ତି descent of God ସିଏ ଆସିକରି ପହଞ୍ଚିବ ରହିବ ସେଇପାଇଁ କହିଲେ କଣ ଆଚ୍ଛା ତାହେଲେ ଦେବତା ଆସିକରି ପହଞ୍ଚିବେ ସିଏ ତାଙ୍କ ସ୍ୱର୍ଗ ସିଏ କରିବେ ନା ଆମରି ସ୍ୱର୍ଗରେ ବୋଲିବେ ଭାବନ୍ତୁ ଚିନ୍ତାଟା ବଢାଇବାକୁ ଚେଷ୍ଟା କରନ୍ତୁ ସବୁ ଲେଖା ହେଇଛି ଶ୍ରୀ ଅରବିନ୍ଦ କାହିଁକି କହିକରି ଗଲେ ସାବିତ୍ରୀ ମୋ ପାଇଁ ଲେଖିଛି ବୋଲି ମୁଁ କହୁନି ସବୁ ଯେତେବେଳେ ଭଗବାନଟା ଆସିବେ ଦେବତା ମାନେ ଆସିବେ ଆପଣଙ୍କ ଦେହରେ ରହିବେ ସିଏ କଣ କହିବେ ଏଇ ଯିବା ଭାତ ଡାଲମା ଖାଇକି ଚଳେଇଦବା ଭାବିବେ ନା ତାଙ୍କ ପାଇଁ ବି ତାଙ୍କ ସ୍ପିୟର ଗୋଟେ ଦରକାର ନା କହିଲେ ସେ କେମିତି କଣ ରହିବ ଗଡ ବି ବର୍ନ ଇନଟୁ ଦ ହ୍ୟୁମାନ କ୍ଲେ ଇନ ଦ ଫର୍ମସ୍ ମେଡ୍ ରେଡି ବାଇ ଆवर ହ୍ୟୁମାନ ଲାଇଫସ୍ ଯୋଉଟା ତିଆରି କରିଛ ତା ଭିତରକୁ ସେ ଆସିକରି ପହଞ୍ଚିବ ଦେବା ଅବତରଣ ହବ ଆସିବା ଆରମ୍ଭ କରିବ ତାପରେ ସେଠୁ କଣ କରିବ ଆଚ୍ଛା ଯଦି ଭଗବାନ ଆସିକରି ପହଞ୍ଚିବେ ସିଏ କଣ ଆସିକରି ଏଇ ମାନବ ପ୍ରେମ ଭିତରେ ରହିବେ କି ଭାବୁଛନ୍ତି
ନା କ୍ଷୁଦ୍ରତା ଭିତରେ ରହିବେ, ସଂକୀର୍ଣ୍ଣତା ଭିତରେ ରହିବେ? ତାର ଗୋଟେ କ'ଣ ଥିବ ନା ନାହିଁ? ନା ହଁ ଥିବ, କିଛି ଅସୁବିଧା ନାହିଁ। ତେଣୁ ଯେତେବେଳେ ସେ ଆସିକିରି ପହଞ୍ଚିବେ, ଦେବତା ମାନଙ୍କର ଯୋଉ ଆସିକିରି ପହଞ୍ଚିବେ, ତେଣୁ ଆନନ୍ଦର ତ ଦିବ୍ୟ ପ୍ରେମ, ତାର ଯିଏ ସୃଷ୍ଟିକର୍ତ୍ତା ହଉଛି କିଏ? ସେ ନା ଦିବ୍ୟ ପ୍ରେମ। ସେ ଦିବ୍ୟ ପ୍ରେମ କୋଉ ଅବସ୍ଥାରେ ରହିବ? ନା ମୁଁ ୟାରି ଭିତରକୁ ଆସିବ। ତେଣୁ ଏଇଟା ହଉଛି ସ୍ୱର୍ଗ ତିଆରି କରାଯାଇଛି, ୟାରି ଭିତରକୁ ଆସିବ। ସେ କେମିତି କ'ଣ ତିଆରି ହବ? ଯୋଉ ଦିବ୍ୟ ପ୍ରେମଟା କେମିତି ଆସିବ? ତାକୁ ମା କହିଲେ ଶିବ ପ୍ରସ୍ତୁତ ଥିଲେ ବୋଲିକିରି ସେ ଗଙ୍ଗାର ଧାରାକୁ ସହି ନେଲେ, ସିଂହରବିନ୍ଦ ସହି ନେଲେ। ନା ହଁ, ଆଚ୍ଛା, ଇଏ ଦିବ୍ୟ ପ୍ରେମକୁ ଧାରଣ କରିବ ଯିଏ କେମିତି? ନା ମୁଁ ସହିବି। ତାହେଲେ ମୋର ପ୍ରସ୍ତୁତିଟା କେମିତି ହବ? ଏମିତି ହେଇଥିବ, one can bear the pressure of the divine love by divining oneself, by divinizing oneself। ଯାଇକିରି ନିଜ ଶରୀରକୁ ଦିବ୍ୟତାରେ ପରିଣତ କରୁଛ, ନା ଏମିତି ଗୋଟେ ଖୁସି ବାସିରେ ବୁଲୁଛ, ଆରମ୍ଭ କରୁଛ? ଯଦି ଏ ଶରୀର ଦିବ୍ୟ ନ ହେଇଥିବ, ଦିବ୍ୟ ପ୍ରେମର ସାମର୍ଥ୍ୟକୁ ଧରି ପାରିବ ନାହିଁ। ଦିବ୍ୟ ପ୍ରେମ ଯଦି ନ ଆସିବ, ତାର ତପସ୍ୟା ନହେଲେ ଆନନ୍ଦ ଜାଗ୍ରତ ହବ ନାହିଁ। ଆନନ୍ଦ ଜାଗ୍ରତ ନହେଲେ ପୃଥିବୀ ଉପରେ ନୂଆ ନବ ସୃଷ୍ଟି ହେଇପାରିବ ନାହିଁ। ତ କଳେବର ଅଛି ସିଆଡେ, ମୁଁ ଯାଇକରି ଡେଉଁଛି ଆସିକରି ପଡ଼ିଆରେ, ସମ୍ଭାବନା କେତେ? କାହାଣୀ ଅନେକ ଦୂର। ये कहानी भितर को घंटे 15 मिनिट में आलोचना कर सारे, एपर्यंत केवल अ पढ़ेगा व्यतीत अन्य किसी करना। तेणु अंतत परवर्ती अवस्था केतबेले देखिबा, कारण ये हजार हजार लाइन श्री अरविंद निजे किए आउ कहीं कहींपारे ना। माँ किसी बाणी पाइले पाइबे, माँ या कही जाए तार बाणी अपा किसी कहते मुझे किसी कोट कर सारे। किंतु जदि ता भीतर को जाऊँगी, जदि माँ श्री अरविंद को आप जाणीजे प्रकृति में सी किए, आपंकर मोर देन 50% प्रोब्लेम सल्व हो। आरंभ बोधुए 51% आस। आज सुंदर संध्यारे सुंदर दिवस उपस्थित थिबा समस्त पुण्यात्मा मानक मु आउ थरे प्रणाम जणाई आज आलोचना को ये रखुची। पुनर्बार भेटिबा, वर्तमान मुलाकात की वक्त खत्म हो गया।